ܦܪ̈ܓܢܐ ܝܩܝܪ̈ܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، 27 ܒܟܢܘܢ ܩܕܡܝܐ، ܫܢܬܐ ܕ2015، ܝܬܝܒܐ ܝܘܢ ܥܡ ܬܠܬܐ ܝܩܝܪ̈ܐ ܐܬܘܪ̈ܝܐ، ܬܠܬܐ ܚܩܝܪ̈ܐ، ܐܢܝ ܒܬ ܝܗܒܝ ܚܕܐ ܡܕܥܢܘܬܐ ܒܘܬ ܓܢܝܗܝ، ܘܒܬ ܗܘܐ ܠܢ ܒܘܩܪ̈ܐ ܘܦܘܢܝ̈ܐ. ܝܬܝܒܐ ܝܘܚ ܓܘ ܫܘܬܦܘܬܐ ܐܬܘܪܝܬܐ ܕܒܝܬ ܢܗܪܝܢ، ܓܘ ܡܕܝܢܬܐ ܕܓܘܬܪܣܠܘ، ܓܘ ܐܬܪܐ ܕܓܪܡܢ. ܝܩܝܪ̈ܐ ܒܢܝ̈ ܐܘܡܬܝ، ܚܕܘܬܐ ܪܒܐ ܓܘܪܬܐ ܝܠܗ ܕܬܦܩܐ ܐܟܐ ܥܡܘܟܘܢ، ܘܐܝܩܪܢ ܪܒܐ ܓܘܪܐ ܝܠܗ ܕܩܘܒܠ ܠܘܟܘܢ ܐܠܢ ܓܘ ܕܐܗܐ ܒܝܬܐ ܐܬܘܪܝܐ. ܡܢ ܣܡܠܐ ܐܝܬܠܢ ܡܝܩܪܬܐ ܐܠܝܢܐ ܐܣܟܢܕܪ ܝܘܣܦ، ܘܒܦܠܓܐ ܐܝܬܠܢ ܡܝܩܪܐ ܡܘܪܝܣ ܕܠ، ܘܡܢ ܕܦܢܝ ܝܬܝܒܐ ܝܠܗ ܡܝܩܪܐ ܢܘܪܝ ܙܟܘ. ܗܕܝܐ ܐܝܟ ܕܡܘܕܟܪܢ، ܗܡܫܐ ܐܝܟ ܥܝܕܐ، ܓܘ ܬܦܩܝܬܢ ܡܢ ܒܢܝ̈ ܥܡܢ ܟܠ ܕܘܟܬܐ ܕܗܘܝ، ܡܫܪܚ ܛܠܒܚ ܡܢ ܟܠ ܚܕ ܕܘܟ ܬܦܩܐ ܡܢܗ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܓܕܡܬܐ ܒܘܬ ܓܢܗ. ܗܕܝܐ ܒܬ ܡܫܪܚ ܡܢ ܡܝܩܪܬܐ ܐܠܝܢ، ܡܨܝܐ ܕܝܗܒܬ ܠܢ ܦܩܕ ܗܒܠܢ ܚܕܐ ܡܕܥܢܘܬܐ ܓܕܡܬܐ ܒܘܬ ܓܢܟܝ، ܒܘܬ ܚܝܘܬܟܝ، ܒܘܬ ܫܪܫܟܝ. ܒܩܕܡܝܬܐ ܟܡܘܢ ܒܫܝܢܐ ܘܒܫܠܡܐ ܐܬܝܬܘܢ ܠܗܪ ܟܠ ܚܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܓܘܬܪܣܠܘ. ܚܘܬ ܡܘܪܠܘܟ، ܐܢܐ ܫܡܝ ܐܠܝܢ ܐܣܟܢܕܪ ܝܘܣܦ ܝܘܢ، ܗܘܝܢܐ ܒܐܬܪܐ ܕܣܘܪܝܐ، ܒܡܕܝܢܬܐ ܕܓܪܕܘܟܐ، ܘܒܫܢܬܐ ܕ1989 ܐܬܐ ܠܢ ܠܐܪܟܐ ܠܐܬܪܐ ܕܐܠܡܢܝܐ. ܘܐܢܐ ܗܕܡܬܐ ܗܪܟܐ ܒܚܕܪܐ ܐܬܘܪܝܐ ܕܒܝܬ ܢܗܪܝܢ، ܟܬ ܠܝ ܘܠܝܬܐ ܒAssyria TV ܘܟܐ ܣܝܡܢ ܦܠܚܢܐ ܠܗ ܥܡ ܥܕܢܐ ܣܘܪܝܐ ܐܬܘܪܝܐ. ܘܡܘܕܝ ܒܘܬ ܒܝܬܘܬܟܝ، ܐܒܗ̈ܟܝ، ܒܝܬܘܬܟܝ؟ Persönlich. ܟܡܐ ܐܚܘܢ̈ܐ، ܟܡܐ ܐܚܘܬ̈ܐ؟ ܐܢܐ ܟܬ ܠܝ ܐܚܘܢܐ ܘܗܫ ܐܪܒܥܐ ܐܚܘܬ̈ܐ ܒܒܝܬܐ. ܐܠܗܐ ܢܛܪ ܠܗ. ܬܘܕܝ ܣܓܝ. ܗܪܟܐ ܫܪܢ ܐܚܝ ܗܪܟܐ ܒܐܠܡܢܝܐ ܟܐ ܫܘܓܠܝܢܐ، ܗܘܚܐ. ܒܣܡܬܐ، ܒܣܡܬܐ ܪܒܐ، ܬܘܕܝ. ܡܝܩܪܐ ܡܘܪܝܣ، ܐܦ ܐܚܬܘܢ ܡܨܝܬܘܢ ܝܗܒܝܬܘܢ. ܐܘܢ ܣܓܕܝܐ ܠܢ ܟܡܢܘ، ܒܫܝܢܐ ܒܫܠܡܐ ܒܝܘܟܘܢ ܒܗܓܝܢܐ ܐܬܘܪܝܐ، ܕܦܩܠܘܟܘܢ ܐܕܝܘܡ ܐܟܐ ܟܣܠܢ، ܝܘܚ ܪܒܐ ܚܕܝܐ ܘܦܨܝܚܐ ܒܝܘܟܘܢ، ܡܐܬܝܬܘܟܘܢ. ܒܣܝܡܐ، ܐܦ ܐܚܢܢ. ܐܢܐ، ܒܣܝܡܐ. ܐܢܐ ܝܘܢ ܡܘܪܝܣ ܕܠ، ܝܘܢ ܒܪܝܐ ܓܘ ܛܘܪ ܥܒܕܝܢ، ܡܬܘܬܐ ܟܣ ܢܨܝܒܝܢ، ܩܘܪܒܐ ܠܢܨܝܒܝܢ، ܛܘܪܝܙܠܘ ܟܐ ܐܡܪܝ ܠܗ، ܓܘ ܐܩܠܝܡܐ ܛܘܪܝܙܠܘ، ܡܬܐ ܕܝܢ ܫܡܗ ܐܪܟܚ. ܐܢܐ ܐܝܬ ܠܝ ܐܫܬܐ ܐܚܘܢܘ̈ܬܐ ܝܘܚ، ܬܪܬܝ ܚܬܘ̈ܬܐ. ܡܢ ܫܢܬܐ ܕ80 ܐܬܐ ܠܢ ܠܐܠܡܢܝܐ. ܝܘܢ ܗܕܡܐ ܓܘ ܫܘܬܦܘܬܐ ܐܬܘܪܝܬܐ ܐܟܐ ܕܓܘܬܪܣܠܘ، ܘܓܘ ܣܝܥܬܐ ܕAssyria TV ܓܘ ܡܕܝܢܬܐ ܕܐܟܐ. ܘܝܘܢ ܓܒܝܪܐ، ܐܝܬ ܠܝ ܐܪܒܥܐ ܝܠܟܘܢ̈ܐ، ܝܠܟܘܢ̈ܐ ܟܐ ܐܡܪܝ؟ ܬܪܝ ܒܢܬ̈ܐ، ܬܪܝ ܒܢܘܢ̈ܐ. ܝܠ̈ܐ ܘܒܢܬ̈ܐ. ܝܠ̈ܐ ܘܒܢܬ̈ܐ، ܦܚܠܬܐ، ܝܠ̈ܐ ܘܒܢܬ̈ܐ، ܬܪܝ ܒܢܘܢ̈ܐ، ܬܪܝ ܒܢܬ̈ܐ. ܘܗܕܟܐ. ܒܣܝܡܐ، ܒܣܝܡܐ. ܗܕܝܐ ܡܝܩܪܐ ܢܘܪܝ، ܐܦ ܐܚܬܘܢ ܡܨܝܬܘܢ ܝܗܒܝܬܘܢ ܚܕܐ ܡܕܥܢܘܬܐ ܓܕܡܬܐ ܒܘܬ ܓܢܘܟܘܢ. ܒܫܝܢܐ، ܡܐܟ ܕܐܡܝܪܗ، ܐܘܦ ܐܢܐ ܒܪܐ ܠܝ ܓܘ ܐܬܪܐ ܕܬܘܪܟܝܐ، ܓܘ ܛܘܪ ܥܒܕܝܢ، ܩܘܪܒܐ ܠܡܬܐ ܥܬܝܩܬܐ ܪܒܐ ܢܨܝܒܝܢ. ܡܬܐ ܕܐܢܐ ܒܪܐ ܠܝ ܫܡܗ ܒܐܡܪܐ ܝܠܗ ܩܬܐ ܩܪܝܬܘ ܕܥܕܬܘ. ܡܬܐ ܕܥܘܡܪܐ. ܡܬܐ ܕܥܘܡܪܐ، ܩܪܝܬܘ ܕܥܕܬܘ. ܐܝܩܪܬܐ ܕܝܝ ܐܝܬܠܢ ܚܡܫܐ ܐܚܘܢܘ̈ܬܐ ܘܚܡܫܐ ܚܬܘ̈ܬܐ ܝܘܚ. ܐܠܗܐ ܢܛܪ. ܗܘܝ ܒܣܝܡܐ ܪܒܐ. ܗܢܝ 30 ܫܢ̈ܐ ܓܘ ܐܠܡܢܝܐ ܓܘ ܚܝܢ. ܗܠ ܐܟܐ ܓܘ ܡܕܝܢܬܐ. ܗܕܝܐ ܓܒܝܪܐ ܝܘܢ، ܐܝܬ ܠܝ ܬܠܬܐ ܒܢܬ̈ܐ ܘܚܕ ܒܢܘܢܐ. ܐܠܗܐ ܢܛܪ. ܘܗܕܡܐ ܫܘܬܦܘܬܐ، ܕܐܘܗܐ ܫܘܬܦܘܬܐ ܝܘܢ. ܗܝܪܢ ܟܠܗ ܦܪ̈ܥܐ ܕܫܘܬܦܘܬܐ ܗܝܘܪܐ ܝܢܐ، ܘܗܕܝܐ ܗܢܝ ܟܡܐ ܝܪ̈ܚܐ ܦܝܫ ܠܝ ܗܕܡܐ ܕܣܝܥܬܐ ܕܚܘܝܕܐ ܓܘ ܐܠܡܢܝܐ ܘܝܘܪܘܦ. ܒܣܡܐ ܓܢܘܟܘܢ، ܐܝܬܠܢ ܐܝܩܪܐ. ܐܝܬܠܢ ܐܝܩܪܐ ܒܝܘܟܘܢ. ܗܕܝܐ ܐܝܬ ܠܝ ܚܕ ܒܘܩܪܐ، ܗܡܫܐ ܒܘܩܪܐ، ܣܒܒ ܐܚܢܢ ܚܕ ܡܢ ܐܢܢܩܝܘܬܐ ܕܐܝܬܘܬܢ ܐܬܘܪܝܬܐ ܘܚܝܝܘܬܢ ܐܬܘܪܝܬܐ ܝܠܗ ܠܫܢܢ. ܠܐ ܡܚܟܝܬܐ ܘܒܡܡܠܠܐ ܒܣ، ܐܠܐ ܐܦ ܒܟܬܒܐ. ܗܕܝܐ ܒܘܩܪܝ ܝܠܗ ܩܐ ܡܝܩܪܬܐ ܚܬܐ ܐܠܢ، ܒܚܫܒܢ ܝܕܥܘܬܘܢ ܟܬܒܘܬܘܢ ܘܩܪܘܬܘܢ ܒܠܫܢܢ. ܟܐܡܪ ܟܬܒܬ ܩܒܘܪܐ ܟܬܒܬ ܒܘ ܠܫܢܐ ܐܝܕܢ؟ ܠܐ، ܒܣ ܟܐ ܒܝ ܡܫܓܠܢ ܒܣ ܒܡܥܪܒܘܝܐ ܓܠܒܐ ܛܘ. ܒܣ ܐܚܢܢ ܗܠܒܬ ܠܫܢܢ ܝܩܝܪܐ ܝܠܗ ܘܐܝܬܠܢ ܬܪܝ ܠܥܙ̈ܐ ܪܒܐ، ܬܪܝ ܠܥܙ̈ܐ ܪܒܐ، ܐܘ ܕܝܠܗ ܚܕ ܡܢܝܗܝ ܡܕܢܚܝܐ ܘܚܕ ܡܥܪܒܝܐ. ܘܠܫܢܐ ܣܦܪܝܐ. ܘܠܫܢܐ ܣܦܪܝܐ، ܐܘ ܠܫܢܐ ܕܥܕܬܐ. ܠܥܙܐ ܕܐܘܪܗܝ. ܠܥܙܐ ܕܐܘܪܗܝ ܝܢ ܠܫܢܐ ܕܥܕܬܐ ܝܢ ܐܘ ܕܐܡܪܝ ܠܗ ܒܫܪܪܐ ܐܘ ܠܫܢܐ ܝܠܗ ܦܝܫܐ ܩܪܝܐ ܠܫܢܐ ܣܘܪܝܝܐ. ܠܫܢܐ ܕܥܕܬܐ ܝܠܗ، Syriac ܐܦ ܐܢܓܠܣܝ ܐܡܪܝ ܠܗ. ܦܐ ܐܚܢܢ ܠܫܢܢ ܕܪܝܐ ܐܦ ܐܘܢ ܝܠܗ ܣܦܪܝܐ. ܡܢ ܗܕܟ ܪܒܐ ܓܗ̈ܐ ܒܚܠܛܐ ܒܐܡܪܐ ܗܘܐ ܠܘܟ ܫܘܡܗ̈ܐ، ܒܣ ܐܚܢܢ ܐܝܬܠܢ ܠܫܢܐ ܝܩܝܪܐ، ܬܪܝ ܠܫܢ̈ܐ ܒܫܪܪܐ، ܠܫܢܐ ܐܘܡܬܢܝܐ ܡܐܟ ܕܝܠܗ ܡܕܟܘܪܐ ܪܒܝ ܥܒܕܝܫܘܥ ܡܠܟܐ، ܘܠܫܢܐ ܕܥܕܬܐ. ܘܠܫܢܐ ܕܪܝܐ ܐܝܬܠܗ ܬܪܝ ܦܘܥ̈ܐ ܪܒܐ ܝܢ ܬܪܝ ܠܥܙ̈ܐ ܪܒܐ ܘܐܝܬ ܠܥܙ̈ܐ ܕܘܟܢܝ̈ܐ ܦܪ̈ܝܫܐ. ܘܐܚܢܢ ܘܠܐ ܝܠܗ ܬܪܘܝ ܐܢܝ ܠܥܙ̈ܐ ܝܕܥܚܢ، ܐܢ ܠܐ ܡܚܟܚܢ ܦܪܡܐ ܘܠܐ ܕܦܪܡܚ ܠܚܕܕܐ. ܒܣ ܟܬܒܐ ܘܩܪܝܐ ܒܐܦ ܚܕ ܡܢ ܠܥܙ̈ܐ، ܡܥܪܒܝܐ ܠܝܬ ܠܐ، ܠܐ ܒܝ، ܒܬܪܝ ܠܥܙ̈ܐ ܠܐ ܒܝ. ܒܣ ܟܐ ܒܝ ܘܡܥܪܒܘܝܐ ܟܐ ܒܝ ܡܫܓܠܢ ܓܠܒܐ ܛܘ. ܒܣ ܗܡܙܡܬܐ ܐܝܬ ܠܗ. ܘܡܝܕܢܐ ܡܓܒܘܪ ܗܘܐ ܕܡܢ ܥܕܬܘܬܐ ܓܠܘܙܡ، ܐܚܢܢ ܡܢ ܥܡܘܬܝܢܐ ܡܠܦܝ ܗܘܐ ܠܢ ܐܬܪܝ ܠܥܙ̈ܐ. ܝܥܢܝ ܠܐ ܗܘܐ ܘܦܪܫܘܢܢܐ، ܐܝܢܐ ܩܠܝܐ ܟܡܘܢ ܟܬܒܝܐ ܘܡܝܕܢܐ ܓܠܒܐ ܛܘ ܒܡܕܪܫܝܘܬܐ ܕܝܠܦܝ ܗܘܐ ܝܢܐ ܐܬܪܝ ܠܥܙ̈ܐ، ܘܥܡܕܢ ܟܘܣܘܡ ܢܩܘܬܐ ܦܪܫܘܢܐ ܒܣ ܚܠ ܠܥܙܘܝܐ. ܐܚܢܝ ܐܢ ܚܕ ܡܢ ܠܥܙ̈ܐ ܝܕܥܚ ܠܗ ܨܦܝܝ ܛܒܐ، ܒܚܫܒܢ ܒܬ ܦܪܡܚ ܠܚܕܕܐ. ܐܢ ܚܫܚܬܐ ܝܢ ܡܠܐ ܢܘܟܪܝܐ ܫܩܠܚ ܓܘ ܬܪܘܝ ܠܥܙ̈ܐ، ܗܝܓܗ ܒܣ ܐܘ ܪܬܡܐ ܝܠܗ، ܐܢ ܗܘܝܐ ܐܠܐ ܐ ܝܢ ܐܘ، ܦܪܩܬܐ ܝܢ ܦܐ ܝܢ ܦܐ، ܗܪ ܐܘ ܡܢܕܝ ܝܠܗ، ܘܠܐ ܟܬܒܬܐ ܟܠ ܡܢܕܝ ܘܪܬܡܬܐ ܚܕ ܡܢܕܝ ܝܠܗ، ܒܣ ܚܕܟܡܐ ܦܪܝܫܘܬܐ. ܘܓܘ ܒܝܬܐ ܗܡܫܐ ܡܘܚܟܝܬܘܢ ܠܫܢܢ ܡܢ ܣܘܪܝܐ ܗܠ ܕܝܬܘܢ ܐܬܝܐ ܠܐܟܐ؟ ܒܘ ܒܝܬܐ ܒܣ ܟܐ ܡܫܓܠܢ ܒܘ ܣܘܪܝܐ، ܒܣ ܒܘ ܡܥܪܒܘܝܐ، ܒܘ ܠܫܢܐ ܐܠܡܢܝܐ ܣܠ ܟܐ ܡܫܓܠܢ، ܒܣ ܟܐ ܡܣܬܥܡܠܝܢ ܐܚܢܢ ܐܘ ܠܫܢܐ ܝܘܢ. ܒܣܡܐ ܓܢܘܟܘܢ، ܪܒܐ ܨܦܝܝ. ܗܕܝܐ ܐܝܡܢ ܕܝܘܚ ܒܘܩܪܐ ܝܢܐ ܒܣ ܠܫܢܐ، ܒܣ ܡܝܩܪܐ ܡܘܪܝܣ، ܐܢܐ ܒܚܫܒܢ ܐܚܬܘܢ ܟܬܒܬܘܢ ܘܩܪܘܬܘܢ ܒܬܪܘܝ ܠܥܙ̈ܐ، ܡܥܪܒܝܐ ܘܡܕܢܚܝܐ. ܒܠܐ ܐܟܐ ܓܘ ܫܘܬܦܘܬܐ ܝܠܗ ܦܠܝܚܐ ܚܕܟܡܐ. ܒܥܝܢ ܗܘܐ ܕܝܠܦܢ ܐܠܦ ܒܝܬ، ܝܠܝܦܐ ܠܝ، ܒܣ ܐܝܬܠܢ ܐܚܢܢ ܚܕ ܩܛܪܐ، ܐܘܐ ܠܥܙܐ ܕܐܘܪܗܝ ܟܐ ܟܬܒܝ ܠܗ ܘܩܪܝ ܠܗ، ܘܠܥܙܐ ܕܝܢ، ܠܥܙܐ ܣܘܪܝ ܕܝܢ، ܒܣ ܓܘ ܗܡܙܡܬܐ ܝܠܗ. ܡܥܪܒܝܐ. ܡܥܪܒܝܐ ܒܣ ܗܡܙܡܬܐ ܝܠܗ، ܠܝܬܠܢ ܟܬܒ̈ܐ ܕܟܬܒܬ ܒܝܗ. ܟܬܒܬܐ ܒܠܫܢܐ. ܠܐ ܡܨܬ. ܡܢ ܗܕܟܐ ܡܢ ܫܡܥܐ ܐܚܢܢ ܝܠܗ ܦܠܢ ܣܘܪܐ ܕܝܢ، ܗܕܟܐ ܡܢ ܝܡܢ ܘܒܒܢ. ܒܣ ܠܥܙܐ ܡܕܢܚܝܐ ܡܨܢ ܩܪܢ ܠܗ ܪܒܐ ܨܦܝܝ. ܝܥܢܝ ܝܠܦ ܠܝ ܐܬܘܬ̈ܐ، ܡܢ ܓܢܘܟ، ܒܢܦܫܘܟ، ܡܢ ܓܢܝ، ܠܐ ܡܕܪܫܬܐ ܘܠܐ ܟܡ ܡܢܕܝ ܚܫ ܠܝ. ܒܣ ܝܠܦ ܠܝ ܡܢ ܓܢܝ، ܡܨܢ ܪܒܐ ܨܦܝܝ ܩܪܢ ܠܗ، ܒܠ ܟܠ ܡܢܕܝ ܠܐ ܡܨܢ ܦܪܡܢ ܠܗ. ܡܐ ܚܕ ܕܝܐ ܟܐ ܡܗܡܙܡܢ ܐܢܐ. ܒܣ ܪܒܐ ܚܕܝܐ ܝܘܢ ܕܝܠܦ ܠܝ ܐܠܦ ܘܒܝܬ، ܗܕܝܐ ܡܨܢ ܚܕܟܡܐ ܩܪܢ ܘܡܐܟ ܕܝܕܥܬ ܐܢܬ، ܐܢܫ̈ܐ ܕܝܢ ܕܠܥܙܐ ܡܕܢܚܝܐ ܠܝܬ ܗܘܐ ܠܢ ܐܟܐ ܓܘ ܡܕܝܢܬܐ. ܐܚܢܢ ܝܘܚ ܗܘܐ ܗܕܡ̈ܐ ܫܘܬܦܘܬܐ ܐܬܘܪܝܬܐ ܡܢ ܗܝܡܢܘܬܐ ܐܘ ܡܢ ܚܘܒܐ ܐܘܡܬܢܝܬܐ، ܝܠܦ ܠܢ ܠܥܙܐ ܡܕܢܚܝܐ ܚܕܟܡܐ ܐܟܐ ܓܘ ܫܘܬܦܘܬܐ. ܒܣܡܐ ܓܢܘܟܘܢ. ܘܐܗܐ ܫܘܬܦܘܬܐ ܡܢ ܐܝܡܢ ܝܠܗ ܫܘܬܐܣܬܐ، ܫܘܬܦܘܬܐ ܕܓܘ ܫܘܬܦܘܬܐ ܕܝܢ ܝܠܗ ܡܢ 81 ܦܝܫܠܗ ܡܫܘܬܐܣܬܐ. ܡܢ ܚܘܪ̈ܢܐ ܝܕܝܕ̈ܐ ܝܩܝܪ̈ܐ، ܡܢ ܝܘܩܪ̈ܐ ܝܥܢܝ، ܐܝܬ ܗܘܐ ܠܗܘܢ ܦܘܠܚܢܐ ܪܒܐ ܐܟܐ ܓܘ ܡܕܝܢܬܐ ܕܓܘ ܬܪܣܠܘ، ܦܝܫܠܗ ܡܫܘܬܐܣܬܐ 1981، ܡܢ ܟܡܐ ܚܘܪ̈ܢܐ ܐܬܘܪ̈ܝܐ ܡܢ ܛܘܪ ܥܒܕܝܢ ܘܓܙܪܬܐ، ܦܝܫܠܗ ܡܫܘܬܐܣܬܐ ܐܗܐ ܫܘܬܦܘܬܐ. ܗܕܝܐ ܐܝܬܠܢ ܓܘ ܡܕܝܢܬܐ ܬܠܬܐ ܥܘܡܪ̈ܢܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܘܐܝܬܠܢ ܫܘܬܦܘܬܐ ܐܬܘܪܝܬܐ ܓܘ ܐܗܐ ܡܕܝܢܬܐ، ܘܐܝܬܠܢ ܩܘܪܒܐ ܕ1500 ܟܠܦܬ̈ܐ ܐܬܘܪ̈ܝܐ ܐܟܐ ܓܘ ܡܕܝܢܬܐ. 95% ܝܘܢ ܐܬܘܪ̈ܝܐ ܕܛܘܪ ܥܒܕܝܢ ܘܚܕܟܡܐ ܡܢ ܓܙܪܬܐ. ܗܕܝܐ ܒܥܕܢܐ ܓܘ ܙܒܢܐ ܐܚܪܝܐ ܐܬܐ ܠܗ ܚܕܟܡܐ ܟܡܐ ܟܠܦܬ̈ܐ ܡܢ ܚܒܘܪ ܘܥܝܪܩ. ܐܬܘܪ̈ܝܐ ܕܚܒܘܪ ܘܥܝܪܩ. ܘܐܝܬ ܠܘܟܘܢ ܐܦ ܡܢ ܩܡܫܠܝ ܘܕܘܟܢ̈ܐ ܦܪ̈ܝܫܐ. ܐܝ، ܓܙܪܬܐ ܡܢ ܩܡܫܠܝ، ܐܝ، ܓܙܪܬܐ. ܝܥܢܝ ܡܢ ܩܡܫܠܝ ܘܥܝܪܩ ܗܕܝܐ ܐܝܬܠܢ ܟܡܐ ܩܪ̈ܝܬܐ ܘܐܝܬܠܢ ܐܣܝܪܘܬܐ ܓܘܪܬܐ ܡܢܝܗܝ. ܝܘܢ ܒܢܘܢ̈ܐ ܘܒܢܬ̈ܐ ܕܥܡܢ، ܐܝܬܠܢ ܪܒܐ ܡܢܝܗܝ ܗܕܡ̈ܐ ܓܘ ܫܘܬܦܘܬܐ. ܝܥܢܝ ܫܘܬܦܘܬܐ ܕܝܢ ܝܠܗ ܫܘܬܦܘܬܐ ܐܘܡܬܢܝܬܐ، ܠܐ ܝܠܗ ܫܘܬܦܘܬܐ ܥܕܬܢܝܬܐ. ܡܢ ܟܠ ܥܕܬܘܬ̈ܐ ܕܝܢ ܐܝܬܠܢ ܗܕܡ̈ܐ ܓܘ ܐܗܐ ܫܘܬܦܘܬܐ. ܐܗܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، ܒܣܝܡܐ. ܐܡܪܘܬܘܢ ܟܕ ܡܕܢܚܝ̈ܐ ܠܝܬ ܗܘܐ ܡܢ ܫܘܪܝܐ ܠܐܟܐ. ܒܣ ܕܐܟܝ ܐܚܬܘܢ ܝܠܦ ܠܘܟܘܢ ܠܥܙܐ ܡܕܢܚܝܐ؟ ܡܐܟ ܐܢܐ ܐܡܪܝ، ܩܕܡܝܬܐ ܕܐܝܡܢ ܡܫܘܪܐ ܠܢ ܦܘܠܚܢܐ ܐܘܡܬܢܝܐ. ܝܥܢܝ ܦܘܠܚܢܐ، ܦܪܣܬܐ ܕܪܢܝܐ ܐܘܡܬܢܝܐ ܐܬܐ ܠܗ ܡܢ ܡܬܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ. ܠܐܟܐ ܟܣܠܢ، ܠܛܘܪܐ، ܠܛܘܪ ܥܒܕܝܢ، ܡܢ ܛܘܪ ܥܒܕܝܢ ܠܝܘܪܘܦ ܩܐ ܓܠܘܬܐ. ܡܢ ܬܡܐ ܚܕܟܐ ܫܡܥ ܠܢ ܙܡܪ̈ܝܬܐ ܒܠܥܙܐ ܡܕܢܚܝܐ، ܕܝܘܢ ܐܓܣܝ، ܣܪܓܘܢ ܓܒܪܝܐܝܠ، ܓܢܢ ܣܒܐ، ܠܝܢܕܐ، ܕܐܢܝ ܐܢܝ. ܐܝܡܢ ܐܢܐ ܦܪܨܘܦܐܝܬ ܐܝܡܢ ܫܡܥ ܠܝ ܐܗܐ ܠܥܙܐ، ܐܡܪܝ ܒܠܟܐ ܗܢܕܝܐ ܝܠܗ ܗܕܟܐ ܡܢܕܝ. ܡܚܟܝ ܗܘܐ ܠܝ ܐܠܘܟ ܠܐ، ܕܐܟܝ ܐܢܐ ܬܦܩ ܠܝ، ܕܐܟܝ ܬܦܩ ܠܝ ܐܢܐ ܒܠܥܙܐ ܡܕܢܚܝܐ. ܐܝܬ ܗܘܐ ܠܝ ܚܕ ܚܒܪܐ، ܐܬܐ ܗܘܐ ܠܗ ܚܕ ܙܘܠܩܠܐ ܕܝܘܢ ܐܓܣܝ، 84 ܗܕܟܐ ܡܢܕܝ. ܒܠܟܐ ܫܡܗ ܗܒܢܝܐ ܝܗܘܐ ܗܕܟܐ ܡܢܕܝ ܝܠܗ، ܠܐ ܝܕܥܢ، ܘܠܐ ܩܐܠܝ ܐܡܪܗ ܫܡܥܝ، ܐܬܐ ܠܗ ܚܕ ܙܘܠܩܠܐ ܡܢ ܐܡܪܝܟܐ ܒܣܘܪܬ. ܐܡܪܝ ܐܘ والله ܒܥܝܢ ܪܒܐ ܫܡܥܢ. ܒܠܥܙܐ ܕܝܢ ܠܝܬ ܗܘܐ ܙܡܪ̈ܝܬܐ. ܪܒܐ ܒܨܘܪ̈ܐ، ܒܨܘܪ̈ܐ. ܐܡܪܝ ܝܗܒܬ ܠܝ ܫܡܥܢ. ܚܫ ܠܝ ܒܛܢܒܠ ܒܪܕܝܬܐ ܥܒܕ ܠܝ ܙܘܠܩܠܐ. ܐܘ ܐܡܪܝ والله ܠܐ، ܠܐ، ܠܫܢܐ ܗܢܕܝܐ ܝܠܗ. ܠܐ ܝܠܗ ܒܣܘܪܬ. ܩܡ ܝܘܡܐ ܐܚܪܢܐ ܕܥܪܝ، ܐܡܪܝ والله ܝܗܒܠܘܟ ܠܝ ܙܘܠܩܠܐ ܒܣ ܓܠܛܐ ܝܠܗ، ܐܘܐ ܠܐ ܝܠܗ ܒܣܘܪܬ، ܠܫܢܐ ܗܢܕܝܐ ܝܠܗ، ܟܚܚ ܠܗ. ܐܡܪܗ ܠܐ، ܐܘܐ ܠܥܙܐ ܕܝܢ ܝܠܗ، ܟܡ ܗܡܙܡܝ ܠܗ ܓܘ ܐܘܪܡܝ، ܓܘ ܥܝܪܩ ܩܐ ܡܢܕܝ. ܘܦܝܫܠܗ ܐܠܝ، ܒܥܝܢ ܗܘܐ ܕܚܙܢ ܕܝܠܦܢ ܕܐܟܝ ܝܠܗ ܗܕܟܐ. ܫܡܥ ܠܝ ܣܪܓܘܢ ܓܒܪܝܐܝܠ، ܐܘ ܒܘܫ ܩܘܪܒܐ ܝܠܗ ܡܢ ܝܘܢ ܐܓܣܝ. ܫܡܥ ܠܝ ܓܢܢ ܣܒܐ ܝܠܗ ܒܘܫ ܩܘܪܒܐ ܡܢ ܣܪܓܘܢ ܓܒܪܝܐܝܠ. ܗܕܟܐ ܢܝܚܐ ܒܢܝܚܐ ܝܠܦ ܠܢ. ܝܥܢܝ ܠܝܬ ܦܘܪܫܘܢܝܐ ܡܐܟ ܕܐܡܪܬ ܝܘܚܢܢ ܘܝܘܚܢܐ. ܐܘ ܚܘܒܐ ܘܚܘܒܐ. ܐܝܐ ܠܝܬ ܦܘܪܫܘܢܝܐ، ܒܣ ܫܘܪܝܐ ܫܡܥܐ ܕܐܢܫܐ ܠܐ ܝܠܗ ܝܠܝܦܐ. ܐܝ، ܗܕܟܐ ܝܠܗ. ܫܡܥܐ ܘܢܬܐ ܕܐܢܫܐ ܠܐ ܝܠܗ ܝܠܝܦܬܐ. ܡܒܝܘܢܐ ܝܠܗ ܢܘܟܪܝܐ ܡܒܬܪ ܘܠܬܐ ܘܫܩܠܬܐ ܩܐ ܗܕܟܐ ܐܚܢܢ ܪܒܐ ܣܢܝܩܐ ܝܘܚ ܬܦܩܚ ܒܚܕܕܐ. ܐܢ ܦܪܨܘܦܐܝܬ ܠܐ ܬܦܩܚ ܒܚܕܕܐ، ܗܐ، ܪܒܐ ܐܢܢܩܝܬܐ ܝܠܗ ܓܘ ܕܐܢܝ ܝܘܕܥܢ ܕܫܡܥܝ ܟܠ ܫܡܘܥܐ ܕܝܢ ܘܦܪ̈ܓܢܐ ܕܫܡܥܝ ܬܪܘܝ ܠܥܙܢ. ܩܕ ܝܠܦܚ، ܝܥܢܝ ܐܢܢܩܝܬܐ ܝܠܗ ܐܢ ܡܚܟܝܬܐ ܝܢ ܗܡܙܡܬܐ ܠܐ ܗܡܙܡܚ ܬܪܘܝ ܠܥܙܐ، ܦܪܡܚ ܠܬܪܘܝ ܠܥܙܐ. ܐܝܬܠܢ ܚܕ ܡܢܕܝ ܐܚܪܢܐ ܐܢܢܩܝܐ ܐܟܐ ܓܘ ܫܘܬܦܘܬܐ، ܐܢ ܥܒܕܚ ܡܫܬܘܝܬ̈ܐ، ܟܐ ܫܩܠܚ ܙܡܪ̈ܐ ܕܝܢ، ܡܥܪܒܝܐ ܐܘ ܡܕܢܚܝܐ، ܕܠܐ ܦܘܪܫܘܢܝܐ، ܠܙܡ ܙܡܪ ܙܡܪܬܐ ܚܕܐ ܡܕܢܚܝܬܐ ܚܕܐ ܡܥܪܒܝܬܐ، ܚܕܐ ܡܕܢܚܝܬܐ ܚܕܐ ܡܥܪܒܝܬܐ. ܝܥܢܝ ܟܣܠܢ ܠܝܬ ܐܝܐ ܘܐܝܐ. ܝܥܢܝ، ܘܟܣܠܢ ܓܘ ܫܘܬܦܘܬܐ ܐܝܡܢ ܥܒܕܚ ܡܫܬܘܝܬ̈ܐ ܠܫܢ̈ܐ ܢܘܟܪ̈ܝܐ، ܐܒܕ ܠܝܬ ܦܣܣܐ ܒܝܗܝ ܕܙܡܪܝ ܩܘܪܕܝܐ، ܥܪܒܝܐ ܐܘ ܬܘܪܟܝܐ ܡܢ ܕܐܢܝ. ܝܕܥܬ ܐܚܢܢ ܝܘܚ ܡܢ ܬܘܪܟܝܐ، ܡܢ ܥܝܪܩ، ܡܢ ܐܝܪܢ، ܡܢ ܣܘܪܝܐ. ܟܠ ܚܕ ܕܒܥܐ ܕܙܡܪ ܚܕ ܦܪܣܝܐ، ܚܕ ܩܘܪܕܝܐ ܘܚܕ ܥܪܒܝܐ، ܒܕ ܗܘܐ ܒܬܒܪܐ ܦܠܫܐ. ܟܐ ܐܡܪܚ ܣܘܪܬ، ܐܝܬ ܬܪܘܝ ܠܥܙܐ ܗܠ ܡܢ ܪܡܫܐ ܗܠ ܩܕܡܬܐ ܕܙܡܪܬ ܠܐ ܦܪܩܝ ܗܕܝܐ. ܐܝܬܠܢ ܪܒܐ ܙܡܪ̈ܝܬܐ ܗܕܝܐ. ܡܢ ܗܕܟܐ ܝܥܢܝ ܐܝܬܠܢ ܐܚܢܢ، ܝܥܢܝ ܡܐܟ ܢܡܘܣܐ ܝܠܗ ܟܣܠܢ ܓܘ ܫܘܬܦܘܬܐ ܐܝܡܢ ܥܒܕܐ ܡܫܬܘܝܬ̈ܐ ܒܣ ܒܬܪܘܝ ܠܥܙܐ. ܒܣܡܐ ܓܢܘܟܘܢ، ܘܐܗܐ ܡܢܕܝ ܫܪܪܐ ܝܠܗ ܩܕ ܬܪܘܝ ܐܢܝ ܠܥܙܐ ܒܚܕ ܫܘܝܐ. ܘܠܝܬ ܗܝ ܒܚܕ ܫܘܝܐ ܬܪܘܝ ܝܩܝܪ̈ܐ ܝܢܐ ܠܟܣܠܢ. ܒܣܡܐ ܓܢܘܟܘܢ، ܒܣܝܡܐ. ܐܕܝܐ ܐܝܬܠܝ ܚܕ، ܐܦ ܗܪ ܗܘ ܒܘܩܪܐ ܩܐ ܡܝܩܪܐ ܐܚܘܢܐ ܢܘܪܝ. ܕܐܟܝ ܝܬܘܢ ܡܢ ܓܒܐ ܕܠܫܢܐ، ܗܠܒܬ ܐܢܐ ܡܘܕܡ، ܒܝܕܥܝܐ ܡܚܟܘܝܐ ܝܬܘܢ ܬܪܘܝ ܠܥܙܐ، ܒܣ ܩܪܝܬܐ ܘܟܬܒܬܐ ܝܠܝܦܐ ܝܬܘܢ، ܩܪܝܐ ܝܬܘܢ؟ ܡܐܟ ܕܐܡܝܪܗ ܐܢܝ ܐܚܪ̈ܢܐ، ܐܘܦ ܐܢܐ ܐܝܬܠܝ ܥܣܩܘܬܐ ܒܩܪܝܬܐ ܘܟܬܒܬܐ، ܝܥܢܝ ܐܝܬܠܗ ܣܒܒ̈ܐ ܕܝܗ ܓܘ ܐܬܪ̈ܘܬܐ ܕܝܢ، ܐܬܪܐ ܕܬܘܪܟܝܐ ܐܚܢܢ ܒܚܝܐ ܝܘܚ ܒܝܗ، ܠܐ ܡܨܝ ܗܘܐ ܕܩܪܚ ܘܟܬܒܚ ܠܫܢܐ ܕܝܢ، ܗܕܟܐ ܣܒܒ̈ܐ ܐܢܝ ܝܠܗ. ܒܣ ܐܚܢܢ ܓܘ ܫܘܬܦܘܬܐ، ܫܘܬܦܘܝܬ̈ܐ ܓܘ ܓܠܘܬܐ، ܘܐܝܬܠܢ ܘܠܝܬܐ ܩܬܢ ܕܡܠܦܚ ܝܠ̈ܐ ܙܥܘܪ̈ܐ ܕܝܢ. ܟܠ ܚܕܒܫܒܐ، ܟܠ ܝܘܡܐ ܕܚܕܒܫܒܐ، ܐܝܬܠܢ 2 ܣܥܬ̈ܐ، 3 ܣܥܬ̈ܐ ܩܐ ܝܠ̈ܐ ܙܥܘܪ̈ܐ ܡܠܦܚ ܐܟܐ. ܪܒܐ ܨܦܝܝ، ܚܕ ܡܢܕܝ. ܡܢܕܝܢ̈ܐ ܕܠܐ ܡܨܚ ܗܘܐ ܓܘ ܐܬܪܐ ܥܒܕܚ ܐܟܐ ܓܘ ܚܐܪܘܬܐ ܡܨܚ ܡܦܠܚܚ ܘܪܒܐ ܡܚܕܝܢܐ ܝܠܗ، ܨܦܝܝ ܝܠܗ. ܐܗܐ ܡܢܕܝ ܪܒܐ ܨܦܝܝ ܝܠܗ. ܪܒܐ ܨܦܝܝ ܡܘܕܟܪܘܟ ܩܕ ܐܝܬܠܗ ܓܘܢܕܘܪܝܬܐ ܕܠܫܢܐ ܩܐ ܫܒܪ̈ܐ ܝܠ̈ܐ ܙܥܘܪ̈ܐ ܒܢܬ̈ܐ. ܠܝܬܠܘܟܘܢ ܗܪ ܗܕܟ ܩܐ ܐܢܫ̈ܐ ܓܒܪ̈ܐ ܘܢܫ̈ܐ؟ ܐܕܝܘܡ. ܗܐ. ܣܒܒ ܐܢܐ ܐܢ ܛܠܒܢ ܡܢ ܒܪܘܢܝ ܝܢ ܒܪܬܝ ܩܕ ܝܠܦܐ ܠܫܢܐ، ܓܪܓ ܐܦ ܐܢܐ ܡܚܙܝܢ ܩܕ ܐܢܐ ܝܕܥܢ ܐܗܐ ܠܫܢܐ. ܠܝܬܠܘܟܘܢ ܕܘܪ̈ܝܬܐ ܗܕܟܐ ܩܐ ܐܢܫ̈ܐ ܓܘܪ̈ܐ ܒܫܢ̈ܐ؟ ܥܕܢܬ̈ܐ ܥܒܕ ܠܢ ܗܕܟܐ، ܒܣ ܠܐ ܝܠܗ ܦܠܚܐ ܗܡܫܐ. ܝܥܢܝ ܐܝܬܢ ܥܕܢܬ̈ܐ ܥܒܕܚ ܗܘܐ 2 ܝܪ̈ܚܐ، 3 ܝܪ̈ܚܐ ܗܕܟܐ، ܐܡܪܝ ܠܗ course. ܩܐ ܝܠ̈ܐ، ܩܐ ܐܢܫ̈ܐ ܓܘܪ̈ܐ، ܒܣ ܠܐ ܝܠܗ ܗܡܫܐ ܫܢܬܐ ܟܠܗ ܡܐܟ ܩܐ ܝܠ̈ܐ ܙܥܘܪ̈ܐ. ܐܝܐ ܫܪܪܐ ܝܠܗ، ܝܠ̈ܐ ܙܥܘܪ̈ܐ ܒܘܫ ܐܝܬܢ ܥܕܢܐ. ܐܢܫ̈ܐ ܓܘܪ̈ܐ ܓܘ ܫܘܠܢ̈ܐ ܝܢܐ ܘܥܕܢܬ̈ܐ ܠܐ ܝܢܐ ܒܠܚܡܐ، ܒܣ ܡܢܕܝ ܝܠܗ ܪܒܐ ܐܢܢܩܝܐ ܝܠܗ ܩܕ ܐܒܗ̈ܐ ܕܝܠ̈ܐ ܝܕܥܝ ܟܬܒܝ ܘܩܪܝ، ܝܢ ܩܪܝ. ܒܣ ܡܢܕܝ ܐܢܢܩܝܐ ܝܠܗ ܟܣܠܢ، ܐܢܫ̈ܐ ܕܠܢ ܬܚܡܢܬܐ ܐܘܡܬܢܝܬܐ ܓܘ ܒܝܬܐ، لازم ومجبور ܝܠܗ ܩܬܢ ܕܗܡܙܘܡܚ ܠܫܢܐ ܕܝܢ ܕܠܐ ܡܢܫܚ ܠܗ. ܐܝܡܢ ܓܘ ܒܝܬܐ ܕܠܐ ܗܡܙܘܡܚ ܠܫܢܢ، ܟܠܗ ܡܢܕܝܢ̈ܐ ܐܚܪ̈ܢܐ ܡܢܫܚ ܠܗ. ܝܥܢܝ ܪܒܐ ܪܒܐ ܐܢܢܩܝܐ ܝܠܗ، ܐܝܡܢ ܠܐ ܒܣ ܩܐ ܐܘܡܬܐ، ܩܐ ܟܠܦܬܐ، ܐܢܐ ܥܒܕ ܠܝ ܡܪܝ ܪܒܐ ܪܒܐ ܓܗ̈ܐ، ܐܢܐ ܟܠܦܬܝ ܓܘ ܟܠܗ Europe ܝܠܗ. ܐܝܬ ܠܝ ܓܘ Switzerland، ܐܝܬ ܠܝ ܓܘ Sweden، ܐܝܬ ܠܝ ܓܘ Belgium، ܐܝܬ ܠܝ ܓܘ ܦܪܢܣܐ. ܐܝܡܢ ܠܫܢܐ ܕܝܝ ܐܢܐ ܒܪܘܢܐ ܘܝܠ̈ܐ ܕܝܝ ܕܠܐ ܝܕܥܝ ܠܗ، ܠܐ ܡܨܝ ܗܡܙܡܝ ܥܡ ܟܠܦܬܐ ܕܝܝ. ܘܒܐܗܐ ܐܘܪܚܐ ܩܛܥܚ ܡܚܕܕܐ. ܗܕܟܐ ܐܢܐ ܚܙܢ ܪܒܐ ܪܒܐ ܐܢܢܩܝܐ، ܐܝܡܢ ܡܨܚ ܕܝܠܦܚ ܟܬܒܚ ܩܪܚ ܒܘܫ ܨܦܝܝ ܝܠܗ. ܒܣ ܡܢܕܝ ܒܘܫ ܐܢܢܩܝܐ ܕܗܡܙܘܡܚ. ܡܚܟܝܬܐ ܒܘܫ ܐܢܢܩܝܬܐ ܝܠܗ، ܩܪܝܬܐ ܐܢ 22 ܐܬܘܬ̈ܐ ܝܢܐ ܘܚܕ ܡܢܝܢܐ ܕܙܘܥ̈ܐ، ܐܢܫܐ ܡܟܟܚ ܓܢܗ ܒܝܠܦܢܐ، ܒܣ ܝܠܦܬܐ ܕܠܫܢܐ، ܡܚܟܝܬܐ ܝܠܗ ܡܐܐ ܝܢ ܐܠܦܝ̈ܐ ܕܚܫܚܬܐ ܘܡܠܬ ܒܬ ܫܩܠܐ ܥܕܢܐ. ܒܣ ܡܓܢܘܟܘܢ ܐܗܐ ܡܢܕܝ ܪܒܐ ܫܪܪܐ ܝܠܗ. ܘܐܚܬܘܢ ܐܝܡܢ ܘܕܐܟܝ ܝܠܦ ܠܘܟܘܢ ܐܦ ܠܥܙܐ ܡܕܢܚܝܐ؟ ܡܐܟ ܕܐܡܝܪܗ ܡܘܪܝܣ، ܐܘܦ ܐܢܐ ܠܐ ܝܘܢ ܪܚܩܐ ܡܢ ܐܢܝ ܬܚܡܢܝܬ̈ܐ، ܠܐ ܝܠܗ ܡܝܕܡ ܫܚܠܘܦܐ، ܐܝܡܢ ܕܐܬܐ ܠܢ ܐܬܪܐ ܬܘܪܟܝܐ، ܠܐ ܝܕܥܚ ܗܘܐ، ܠܝܬ ܗܘܐ ܠܢ ܬܚܡܢܬܐ ܐܘܡܬܢܝܬܐ، ܠܝܬ ܗܘܐ ܠܢ ܬܚܡܢܬܐ ܕܥܡܐ. ܐܢ ܬܡܐ ܠܐ ܡܨܚ ܗܘܐ ܗܕܟܐ ܡܢܕܝܢ̈ܐ ܕܝܕܥܚ. ܐܟܐ ܓܘ Europe ܒܘܫ ܠܗ ܒܘܫ ܨܦܝܝ، ܝܠܦ ܠܢ ܡܫܘܬܦܘܝܬ̈ܐ ܐܘܡܬܢܝ̈ܐ، ܡܛܟܣܝܬ̈ܐ. ܘܡܐܟ ܕܐܡܝܪܗ ܡܘܪܝܣ، ܫܡܥ ܠܢ ܠܥܙ̈ܐ ܐܚܪ̈ܢܐ ܕܥܡܐ ܕܝܢ، ܒܦܨܝܚܘܬܐ ܡܨܚ ܗܘܐ ܕܝܠܦܚ ܐܘܡ ܗܕܟܐ. ܝܠܦ ܠܢ ܚܕܟܡܐ ܒܠܟܐ، ܝܥܢܝ ܠܐ ܝܠܗ ܨܦܝܝ ܩܐ، ܒܣ ܐܝܕܪܐ. ܠܐ، ܪܒܐ ܨܦܝܝ ܝܠܗ، ܒܣ ܡܓܢܘܟܘܢ. ܛܘܒܐ ܕܟܠ ܐܬܘܪ̈ܝܐ ܡܚܟܝ ܗܘܐ ܬܪܘܝ ܠܥܙ̈ܐ، ܡܕܢܚܝܐ ܘܡܥܪܒܝܐ، ܐܝܟ ܐܚܬܘܢ ܡܚܟܝܬܘܢ. ܒܣ ܡܓܢܘܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ ܝܩܝܪ̈ܐ، ܒܣܝܡܐ ܪܒܐ ܩܐ ܕܐܢܝ ܡܢܗܪܝܬ̈ܐ ܕܝܗܒܠܘܟܘܢ. ܐܕܝܐ ܒܬ ܬܡܡܚ ܠܒܘܩܪܢ. ܡܝܩܪܬܐ ܐܠܢ، ܐܡܝܪܚ ܟܕ ܝܘܬ ܟܫܝܪܬܐ، ܥܒܕܬܐ ܟܫܝܪܬܐ ܓܘ ܕܐܗܐ ܝܘܕܥܢ ܝܩܝܪܐ Assyria TV. ܡܘܕܝ ܐܡܪܚ ܠܗ ܒܠܫܢܢ، ܦܪܣ ܚܙܘܐ ܐܬܘܪܝܐ ܝܢ ܗܪ ܡܦܠܚܚ ܠܫܢܢ؟ ܦܪܣ ܚܙܘܐ ܐܬܘܪܝܐ ܐܘ Assyria TV. ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܐܝܡܢ ܘܐܝܟܐ ܡܫܘܪܐ ܠܗ ܐܗܐ ܦܪܣ ܚܙܘܐ ܘܕܐܟܝ ܫܘܠܢܘܟܘܢ ܬܡܐ ܝܢܐ؟ ܡܨܝܬܘܢ. ܒܩܕܡܝܬܐ، Assyria TV ܡܫܪܐ ܠܗ ܓܘ ܣܘܝܕ، ܗܢܝ ܥܒܕ ܫܢܬܐ ܕܘܬܐ ܟܬܘܢ 4 ܫܢ̈ܐ ܕܡܫܪܐ ܠܗ ܓܘ ܣܘܝܕ. ܘܗܢܝ 2 ܫܢ̈ܐ ܐܝ ܡܫܬܐܠܢܘܬܐ ܡܝܕܘܠܗ ܘܡܝܩܪܐ ܕܟܪܢ ܐܝܓܘ. ܘܚܕܝ ܥܕܢܐ ܡܘܙܒܢܐ ܕܡܝܕܘܠܗ ܘܕܟܪܢ ܓܠܒܐ ܓܠܒܐ ܟܐ ܦܠܚ ܘܟܐ ܬܥܒ، ܗܢܝ 2 ܫܢ̈ܐ ܡܩܝܡ ܠܗ Assyria TV. ܝܥܢܝ ܟܡܘܢ ܥܒܕܘ ܗܪ ܟܐ ܬܘܕܝ ܐܠܣܐ، ܝܥܢܝ ܟܬ ܠܢ ܐܝܩܪܐ ܓܠܒܐ ܠܗܘ ܕܟܪܢ. ܝܥܢܝ دوست ܕܕܫܡܢ ܟܡ ܦܪܓ ܥܠܗ Assyria TV. ܐܢܝ ܐܢܫ̈ܐ ܕܟܐ ܒܥܝ ܠܗܘܢ، ܕܠܐ ܟܐ ܒܥܝ ܠܗܘܢ ܟܐ ܦܪܓܝ ܥܠܗ. ܪܒܐ ܨܦܝܝ، ܒܣ ܡܓܢܘܟܘܢ. ܘܒܪܝ ܗܢܝ ܕܡܝܢܐ تقريبا ܐܬܢ ܗܘܐ، ܐܚܢܢ ܗܪ ܟܐ ܒܐܠܡܢܝܐ ܒܕܐ ܠܢ، ܗܢܝ ܗܘܝ ܠܢ تقريبا ܫܬܐ. ܚܕܐ ܫܢܬܐ ܡܫܘܪܐ ܠܘܟܘܢ ܐܟܐ ܓܘ ܓܪܡܢ، ܚܕ ܦܥܘܐ ܩܐ ܐܣܝܪܝܐ TV ܕܓܘ ܣܘܝܕ. ܒܣ ܐܝܬܠܢ ܬܪܝ ܦܥܘܥ̈ܐ ܐܟܐ، ܚܕ ܐܟܐ ܘܚܕ ܓܘ ܐܘܓܣܒܘܪܓ. ܓܘ ܓܪܡܢ ܬܪܝ. ܓܘ ܓܘܬܣܠܘ ܘܓܘ ܐܘܓܣܒܘܪܓ. ܐܬܢ ܠܐܪܟܐ ܘܕܟܪܢ ܗܢܝ ܐܬܢ ܘteam ܕܐܣܝܪܝܐ TV ܐܬܝ ܠܐܪܟܐ ܠܓܘܬܣܠܘ، ܣܡܠܗ ܐܣܝܪܘܬܐ ܥܡ ܚܘܕܪܐ ܕܒܝܬ ܢܗܪܝܢ ܓܘܬܣܠܘ. ܘܝܬܝ ܗܘܝ ܗܪ ܟܕܐ ܘܐܡܝܪܗ ܡܚܟܐ ܠܗ ܡܢܝܘ ܐܣܝܪܝܐ TV، ܘܢܝܫܐ ܕܐܣܝܪܝܐ TV ܡܢܝܘ. ܐܚܢܢ ܟܒܥܝܢܐ ܣܡܝܢܐ ܓܠܝܠܘܢܘܬܐ ܕܟܬܝ ܚܘܪܬܐ ܠܘ ܥܡܝܕܐ. ܐܝܢܐ ܩܕ ܗܘܝ ܐܘܡܝܕܐ ܘܟܘܟܪܚܝܢ ܐܚܢܢ ܥܠ ܫܪܪܐ. ܝܥܢܝ ܠܐ ܟܒܥܝܢܐ ܟܣܝܢܐ ܥܠܢܐ ܘܠܐ ܥܠܢܐ. ܗܢܘ ܝܘ ܘܡܝܕܢܘ ܘܐܚܢܢ ܗܪ ܟܐ ܘteam ܕܐܣܝܪܝܐ TV، ܐܝܢܐ ܩܕ ܐܬܝ ܐܘܦ ܦܛܪܝܪܟܐ ܡܪܢ ܡܪ ܐܓܢܛܝܣ ܐܦܪܝܡ ܕܪܝܘܢܘ ܟܪܝܡ ܗܪ ܟܐ ܐܬܝ ܗܘܐ ܠܐܪܟܐ ܒܝܪܚܐ ܕ5، ܟܬܒܐ ܠܢ ܝܘܡܐ ܕܥܕܬܐ. ܐܝܢܐ ܩܠܝܐ ܐܚܢܢ ܚܕܝ ܥܕܐ ܗܪ ܟܐ ܒܕܐ ܠܢ. ܗܘܝ ܠܢ فرصة ܓܠܒܐ ܛܒܬܐ ܥܡ ܦܛܪܝܪܟܐ ܗܕܝ ܒܕܐ ܠܢ ܒܐܣܝܪܝܐ TV. ܘܡܝܢܐ ܩܠܝܐ ܝܥܢܝ ܚܕܝ ܥܕܐ ܓܠܒܐ ܐܣܝܪܝܐ TV ܟܡܠܚ ܘܟܝܬܘ ܘܥܡܘ ܝܥܢܝ هاجم ܥܠ ܐܣܝܪܝܐ TV. ܟܬܠܢ ܕܦܐ ܕܘ Facebook ܐܣܝܪܝܐ TV. ܟܬܒܐ ܠܢ ܒܝܪܚܐ ܕ5، ܟܬܒܐ ܠܢ 1900 ܦܪܨܘܦܐ follower ܠܕܦܐ ܕܐܣܝܪܝܐ TV. ܘܥܕܘ ܗܪ ܟܐ، ܥܕܘ ܒܬܪ ܡܐ ܐܫܬܐ ܝܪ̈ܚܐ ܕܒܕܐ ܠܢ ܗܪ ܟܐ ܒܐܠܡܢܝܐ ܗܘܢ 4000 ܦܪܨܘܦܐ ܕܟܬܢܐ ܒܕܦܬܐ ܕܐܣܝܪܝܐ TV. ܘteam ܟܬܠܢ ܥܕܘ ܟܝܒܢ تقريبا 10 ܦܪܨܘܦܐ ܕܟܐ ܫܓܠܝ ܥܡ ܐܣܝܪܝܐ TV ܘܟܠܝܗܝ ܝܢܐ ܟܐ ܫܓܠܝ ܝܢܐ ܕܠܐ ܙܘܙ̈ܐ. ܟܠ ܡܕܐ ܦܠܚܘܢܐ، ܝܥܢܝ ܠܘ ܥܡܝܕܢ ܐܣܘܪܝܐ ܐܬܘܪܝܐ. ܡܓܘܢ. ܡܓܘܢ. ܘܢܝܫܐ ܕܐܣܝܪܝܐ TV ܡܢܝܘ، ܐܚܢܢ ܟܒܥܝܢܐ ܡܘܛܝܢܐ ܠܥܠܝܡܘܬܐ. ܥܠܝܡܘܬܐ ܠܐ ܟܐ ܝܬܒܐ ܒܘ ܒܝܬܐ ܘܟܡ ܦܪܓܐ ܥܠ ܦܪܣ ܚܙܘܐ. ܥܠܝܡܘܬܐ ܟܠܗ ܟܬܠܗ ܗܢܕܝ. ܘܐܚܢܢ web TV ܝܢܐ. ܡܘܚܐ ܐܝܢܐ ܩܠܝܐ ܐܚܢܢ ܟܒܥܝܢܐ ܥܠܝܡܘܬܐ. ܝܥܢܝ ܕܡܝܢܐ ܐܣܘ ܒܝܕܢ ܝܬܝܒܐ ܝܢܐ ܒܒܘܬܐ، ܒܣ ܐܚܢܢ ܟܒܥܝܢܐ ܡܘܛܝܢܐ ܠܥܠܝܡܘܬܐ. ܡܘܚܐ ܐܬܚܪܣܝܬܐ ܕܐܣܝܪܝܐ TV ܣܬܐ، ܠܝܬܢܐ ܒܣ ܒܘܠܥܙܐ ܡܥܪܒܝܐ، ܒܘܠܥܙܐ ܡܕܢܚܝܐ ܣܬܐ ܝܢܐ، ܒܣ ܟܝܬܠܢ ܐܬܚܪܣܝܬܐ ܒܘ ܐܢܓܠܝܫܝܐ، ܒܘ ܐܠܡܢܝܐ، ܒܘ ܣܘܝܕܝ، ܝܥܢܝ ܟܒܥܝܢܐ ܐܚܢܢ ܡܘܛܝܢܐ ܠܥܠܝܡܘܬܐ. ܐܘ ܡܝܕܢܐ ܓܠܒܐ ܓܠܒܐ ܝܠܗ ܝܢܐ ܐܘܠܨܝܐ. ܒܣ ܡܓܢܘܟܘܢ، ܝܥܢܝ ܠܐ ܝܠܗ ܗܪ ܒܠܫܢܢ ܬܪܘܝ ܠܥܙܐ، ܒܣ ܐܘܦ ܟܠ ܠܫܢܐ ܕܐܬܪܐ. ܟܘܝܢܐ ܗܪ ܟܐ ܕܡܝܢܐ ܒܐܘܪܘܦܐ ܝܢܐ ܐܚܢܢ. ܡܩܕ ܒܥܝܢܐ ܣܬܕܝ ܐܚܢܢ ܕܡܫܓܘܠܝܢܐ ܐܘ ܠܫܢܐ ܝܕܢ ܐܘܣܘܪܝܐ ܘܡܕܢܚܝܐ ܘܡܥܪܒܝܐ، ܒܣ ܟܝܬ ܓܠܒܐ ܡܘ ܥܡܝܕܢ ܣܬܐ ܡܥܠܝܡܘܬܐ ܛܥܝܐ ܐܘ ܠܫܢܐ ܝܕܢ. ܗܢܘ ܓܠܒܐ ܡܕܐ، ܝܥܢܝ، ܡܟܝܘܢܐ ܝܘܡܐ ܚܣܪܐ، ܒܣ ܐܝܢܐ ܩܕ ܒܥܝܢܐ ܡܘܛܝܢܐ ܥܠܝܡܘܬܐ ܕܓܘܪܫܝܢܐ ܠܐ ܠܝ ܚܣܪܐ ܝܕܢ، ܓܠܘܙ ܡܢ ܩܠܝܐ ܣܡܝܢܐ ܬܚܪܣܝܬܐ ܣܬܐ ܕܦܗܡܝ ܥܠܝܗܝ. ܐܝܢܐ ܩܕ ܠܐ ܦܗܡܝ ܥܠܝܗܝ ܠܐ ܟܡ ܦܪܓܝ ܥܠܝܗܝ ܝܢܐ. ܘܡܘܚܐ ܐܚܢܢ ܓܠܘܙ ܡܢ ܩܠܝܐ ܡܠܚܝܢܐ ܒܘ ܙܒܢܐ ܕܟܬܢܐ ܥܕܘ ܐܝܒܗ. ܘܐܢ ܚܘܪܙܐ ܕܡܩܪܒܘܬܘܢ ܡܘܕܝ ܝܢܐ؟ ܛܒ̈ܐ ܝܢܐ، ܚܘܪܙܐ ܫܘܬܦܝܐ، ܡܘܕܝ؟ ܐܬܚܪܣܝܬܐ. ܐܣܝܪܝܐ TV ܡܫܪܐ ܠܗ ܓܠܒܐ ܥܠܡܐ ܕܘܢܐ ܕܝ ܦܘܠܝܛܝܟ. ܓܠܒܐ، ܝܥܢܝ، ܥܕܘ ܟܡ ܫܝܠܗ ܥܠ ܙܕܩ̈ܐ ܕܘ ܥܡܝܕܢ ܥܠܡܐ ܕܘܢܐ، ܝܥܢܝ، ܕܡܝܢܐ ܥܕܘ ܟܡ ܫܝܠܗ ܡܢ ܕܡܝܢܐ ܥܕܘ ܒܓܘܙܪܬܐ، ܟܬܠܢ ܬܡܐ GPF ܘܣܘܬܘܪܐ، ܗܢܝ ܕܐ ܓܝܣܐ ܕܘ ܥܡܝܕܢ ܐܣܘܪܝܐ ܐܬܘܪܝܐ ܝܢܐ. ܐܚܢܢ ܟܒܥܝܢܐ ܡܚܘܝܢܐ ܥܡܐ ܕܘܢܢܝ ܕܐ ܥܠ ܚܒܘܪ̈ܢܐ ܕܟܢܣ ܒܝܬ ܥܠ ܚܒܘܪ، ܓܠܒܐ ܥܠܡܐ ܕܘܢܢܝ ܟܡ ܫܝܠܝܢܐ. ܕܡܝܢܐ NPO ܕܘ ܥܝܪܩ، ܥܡܐ ܕܘܢܢܝ ܐܚܢܢ ܟܒܥܝܢܐ ܡܚܘܝܢܐ ܝܢܐ ܠܘ ܥܡܝܕܢ. ܗܪ ܟܐ ܒܐܘܪܘܦܐ ܠܐ ܟܕܥܝ، ܒܠܟܐ ܓܠܒܐ ܡܘ ܥܡܝܕܢ ܠܐ ܟܕܥܝ ܟܝܬܘ ܕNPO. ܓܠܒܐ ܠܐ ܟܕܥܝ ܟܝܬܘ GPF. ܐܚܢܢ ܡܫܪܐ ܠܢ ܓܠܒܐ ܒܚܨܐ ܕܝ ܦܘܠܝܛܝܟ، ܒܣ ܟܬܠܢ ܬܚܪܣܝܬܐ ܣܬܐ ܢܩܘܬܐ ܕܡܝܢܐ ܟܝܬܘ ܙܡܘܪ̈ܐ. ܡܪܕܘܬܘܢܘܝܐ. ܟܣܡܝ ܡܦܩܝ ܕܘܩܘ ܚܬܘ ܠܡܘܙܝܟ، ܗܝ ܣܬܐ ܟܣܡܝܢܐ ܥܡܝ interview ܡܦܩܝܢܐ ܠܗ. ܟܝܬ ܕܡܝܢܐ ܬܚܪܣܝܬܐ ܕܐ ܕܘ ܡܘܪܙܘܟܐ ܒܚܘܕܪܐ. ܗܢܝ ܟܡ ܡܚܘܝܢܐ ܝܢܐ ܟܠ ܡܕܐ. ܒܣ ܐܚܢܢ ܟܡ ܡܫܠܝܢܐ ܥܠ ܚܩܐ ܕܘ ܥܡܝܕܢ ܗܢܝ ܕܟܬܢܐ مهم ܘܡܘܚܐ ܟܡ ܡܦܩܝܢܐ ܝܢܐ. ܒܣ ܡܓܢܘܟܘܢ. ܘܡܢ ܩܕܡ ܥܕܢܐ ܕܝܘܚ ܝܬܝܒܐ ܒܕܪܫܐ ܒܘܬ ܕܗܘ ܡܢܕܝ ܒܘܬ ܐܣܝܪܝܐ TV ܘܒܘܬ ܕܦܐ ܕܝܢ، ܕܦܐ ܕܗܓܝܢܐ ܐܬܘܪܝܐ. ܘܡܘܕܟܪܢ ܡܢ ܩܕܡ ܥܕܢܐ ܒܬ ܗܘܐ ܠܢ ܐܘܝܘܬܐ. ܐܚܢܢ ܡܢ ܓܒܐ ܕܝܢ ܕܗܓܝܢܐ ܐܬܘܪܝܐ ܒܟܠ ܐܝܩܪܐ ܒܬ ܫܪܟܚ ܥܡܘܟܘܢ ܘܒܬ ܟܠ ܡܢܕܝ ܕܐܚܢܢ ܓܪܫܚ ܠܗ، ܝܢ ܨܘܪ̈ܝܬܐ، ܬܦܩܝܬܐ، ܡܢܕܝܢ̈ܐ، ܟܠ ܐܗܐ ܡܢܕܝ ܐܝܬܠܘܟܘܢ ܦܣܣܐ ܕܡܬܒܝܬܘܢ ܐܝܡܢ ܕܒܥܝܬܘܢ ܓܘ ܕܐܝܡܝ ܚܘܪܙܐ ܓܘ ܕܐ ܐܣܝܪܝܐ TV ܝܢ ܕܐ ܦܪܣ ܚܙܘܢ ܝܩܝܪܐ. ܚܩܪܐ ܪܒܐ ܓܘܪܐ ܝܠܗ ܩܐܠܢ ܩܕ ܦܠܚܚ ܥܡܘܟܘܢ ܘܟܠ ܡܢܕܝ ܡܢܝܪܝ، ܟܠ ܡܣܓܠܝܬ̈ܐ ܕܥܒܕܚ ܠܗ، ܗܪ ܐܚܬܘܢ ܚܝܪܐ ܝܬܘܢ، ܫܩܠܘܬܘܢ ܐܘ ܡܢܕܝ ܕܒܥܝܬܘܢ ܘܡܬܒܬܘܢ ܐܘ ܡܢܕܝ ܕܒܥܝܬܘܢ ܓܘ ܐܣܝܪܝܐ TV ܕܐ ܦܪܣ ܚܙܘܢ ܝܩܝܪܐ. ܟܒܥܢ ܕܡܢܐ ܒܣ ܡܕܚܪܢ، ܝܥܢܝ، ܐܚܢܢ ܟܬܠܢ ܦܪܣ ܚܙܘܐ ܓܘ ܥܡܐ ܕܢ ܐܣܘܪܝܐ. ܒܣ ܐܚܢܢ ܐܣܝܪܝܐ TV ܘܐܝܢܐ ܩܕ ܥܕܡ ܣܡܝܢܐ ܫܘܓܠܝܢܐ ܥܡ ܚܕܘܕܐ ܘܕܡܚܒܝܢܐ ܐܬܪܐ ܠܥܙܐ. ܟܬܠܝ ܓܠܒܐ ܚܒܪ̈ܢܐ ܒܘ Facebook ܟܡ ܫܝܠܝ ܟܡܝ ܓܠܘܙ، ܝܥܢܝ، ܟܡ ܡܬܡܢܢ ܕܣܡܝܢܐ ܕܚܪܣܝܘܬܐ ܒܘ ܡܕܢܚܝܐ. ܠܐ ܟܦܗܡܝ ܐܘ ܡܥܪܒܝܐ. ܘܡܝܕܢܐ ܓܠܒܐ ܐܘܣܘܝܐ ܠܘ ܙܒܢܐ تحديث. ܗܪ ܗܕܟ ܝܢܐ. ܒܣ ܡܓܢܘܟܘܢ ܘܡܚܕܪܢ ܩܡ ܕܐܢܐ ܐܢܝ ܬܪܝ ܠܥܙ̈ܐ ܕܝܢ ܝܩܝܪ̈ܐ ܝܢܐ. ܘܒܬ ܦܠܚܚ ܡܚܕܕܐ ܟܡܐ ܕܡܨܚ ܩܕ ܡܪܡܚ ܠܗ ܬܪܘܝ ܠܥܙ̈ܢ، ܠܐ ܘܫܘܝܐ ܕܐܝܩܪܐ، ܠܐ ܘܫܘܝܐ ܕܡܪܕܘܬܐ ܕܝܢܐ ܚܫܝܚܐ ܐܠܗ. ܩܕ ܗܘܐ ܥܡܐ ܥܡ ܠܫܢ̈ܐ ܐܚܪ̈ܢܐ ܚܝ̈ܐ ܕܐܕܝܘܡ ܕܥܡ̈ܐ ܡܘܪܕܢܐ. ܒܣ ܡܓܢܘܟܘܢ ܘܒܣܝܡܬܐ ܪܒܐ ܠܗܘ ܢܘܗܪܐ. ܐܕܝܐ ܒܘܩܪܝ ܬܪܝ ܝܠܗ ܩܐ ܡܝܩܪܐ ܡܘܪܝܣ، ܐܦܢ ܕܠܐ ܚܙܝܐ ܚܕܕܐ ܡܢ ܩܕܡ ܕܐܢܐ، ܝܘܚ ܚܒܪ̈ܘܬܐ ܒܐܘܪܚܐ ܕFacebook، ܘܚܙܝܘܢ ܩܕܡ ܕܐܢܐ ܗܡܫܐ ܡܨܠܘܬܘܢ ܨܘܪ̈ܝܬܐ ܡܢ ܐܬܪܐ، ܡܢ ܡܬܘܬܢ ܕܝܢܐ ܐܕܝܘܡ ܝܘܡܐ ܓܘ ܐܬܪܐ ܕܬܘܪܟܝܐ. ܒܬ ܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ، ܡܚܕ ܝܕܥܢ ܝܪܚܫܘܬܘܢ ܒܩܝܛܐ، ܒܥܕܢܐ ܕܩܝܛܐ ܝܐܙܠܘܬܘܢ ܬܡܐ، ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܡܬܘܬܢ ܬܡܐ ܓܘ ܬܘܪܟܝܐ، ܟܡܐ ܡܬܘܬܐ ܐܝܬܠܢ، ܡܚܝܐ ܡܘܝܐ ܝܢܐ ܠܫܢܐ ܬܡܐ، ܘܕܐܟܝ ܝܠܗ ܐܝܟܢܝܘܬܝܗܝ ܡܢ ܓܒܐ ܕܚܘܟܡܐ ܝܢ ܫܘܠܛܢܐ ܕܐܬܪܐ ܘܗܕܟܐ ܡܢܕܝ. ܡܨܝܬܘܢ. ܩܕܡ 35 ܫܢ̈ܐ ܐܢܐ ܚܫ ܠܝ ܠܐܬܪܐ. ܚܫ ܠܝ ܠܐܬܪܐ ܬܪܝ ܫܢ̈ܐ ܒܬܪ ܚܕܕܐ ܟܐ ܐܙܠܢ ܟܠ ܫܢܬܐ ܟܐ ܦܝܫܢ 15 ܝܘܡܢ̈ܐ ܬܠܬܐ ܫܬܐ. 35 ܫܢ̈ܐ ܠܝܬ ܗܘܐ ܚܝܫܐ، ܡܢ ܒܬܪ 35 ܫܢ̈ܐ ܠܝܬ ܗܘܐ ܚܝܫܐ. ܒܣ ܐܢܝ ܬܪܝ ܫܢ̈ܐ ܐܚܪ̈ܝܐ، ܬܠܬܐ ܫܢ̈ܐ ܐܚܪ̈ܝܐ ܟܐ ܐܙܠܢ ܬܡܐ، ܟܐ ܦܝܫܢ 15 ܝܘܡܢ̈ܐ ܬܠܬܐ ܫܒܘ̈ܬܐ. ܒܣܡܐ ܓܢܘܟ. ܡܚܡܪ ܗܘܐ ܠܝ ܐܢܐ ܐܝܘܢ ܡܢ ܛܘܪܝܙܠܐ، ܐܝܬܠܢ ܬܡܐ ܬܡܢܝܐ ܡܬܘ̈ܬܐ ܐܬܘܪ̈ܝܐ، ܘܟܠܗ ܐܝܘܢ ܐܬܘܪ̈ܝܐ، ܠܝܬ ܐܢܫ̈ܐ ܢܘܟܪ̈ܝܐ ܒܝܗ، ܠܐ ܬܘܪܟܝܐ، ܠܐ ܩܘܪܕܝܐ ܘܠܐ ܥܪܒܝܐ. ܡܬܐ ܕܝܢ ܐܝܬ ܒܝܗ ܩܘܪܒܐ ܕ40 ܟܠܦܬ̈ܐ. ܐܠܗܐ ܡܙܝܕ. ܒܣܝܡܐ. ܐܝܬ ܠܗܘܢ ܩܫܐ، ܐܝܬ ܥܘܡܪܐ، ܡܕܪܫܬܐ ܒܠܫܢܢ ܐܝܬܠܢ. ܐܢܝ ܡܬܘ̈ܬܐ ܐܚܪ̈ܢܐ ܒܬܪ ܬܘܪܟܝܐ ܐܡܪ ܗܘܐ ܠܗ ܩܐ ܐܬܘܪ̈ܝܐ ܡܨܝܬܘܢ ܕܥܪܝܬܘܢ ܘܥܒܕܝܬܘܢ ܒܬܘ̈ܬܐ ܒܣܣܐ، ܗܘܐ ܠܗ ܒܣܣܐ ܩܐ ܐܬܘܪ̈ܝܐ، ܝܥܢܝ ܕܥܪܝ ܘܒܢܝ ܒܬܘ̈ܬܐ ܕܝܗܢ. ܗܕܝܐ ܐܢܝ ܫܒܥܐ ܡܬܘ̈ܬܐ ܐܚܪ̈ܢܐ، ܐܘܦ ܒܩܝܛܐ ܐܝܘܢ ܪܒܐ، ܐܝܬ ܪܒܐ ܐܢܫ̈ܐ ܒܝܗܢ، ܒܣ ܒܣܬܘܐ ܐܝܬ ܐܢܫ̈ܐ ܢܛܘܪ̈ܐ ܬܡܐ، ܟܐ ܢܛܪܝ ܒܬܘ̈ܬܐ ܕܝܗܢ. ܝܥܢܝ ܒܘܫ ܪܒܐ ܡܢܝܗܝ، ܪܒܐ ܓܘܪܐ ܡܢܝܗܝ ܥܒܝܕ ܠܗܘܢ ܒܬܘ̈ܬܐ ܚܕܬ̈ܐ ܬܡܐ. ܒܣ ܚܝܢܐ ܕܐܢܝ ܡܬܘ̈ܬܐ ܒܚܝܐ ܝܢܐ ܓܘ ܝܘܪܘܦ. ܓܘ ܝܘܪܘܦ، ܟܐ ܚܝܝ ܓܘ ܝܘܪܘܦ، ܓܘ ܩܝܛܐ ܦܝܫܝ ܐܫܬܐ ܫܒܥܐ ܝܪ̈ܚܐ ܬܡܐ. ܐܫܬܐ ܫܒܥܐ ܝܪ̈ܚܐ ܬܡܐ. ܘܓܘ ܣܬܘܐ ܐܝܬ ܠܗܘܢ، ܐܝܬ ܟܡܐ ܢܛܘܪ̈ܐ ܟܐ ܦܝܫܝ ܬܡܐ. ܘܗܕܟܐ، ܡܢ ܩܕܡ ܕܐܢܐ ܡܘܕܟܪܘܟ ܐܢܝ ܬܡܢܝܐ ܡܬܘ̈ܬܐ ܕܝܢܐ ܬܡܐ ܟܠܗ ܐܬܘܪ̈ܝܐ ܘܠܝܬ ܚܠܝܛܐ ܢܘܟܪ̈ܝܐ ܓܘܝܗܝ. ܕܐܟܝ ܡܢ ܓܒܐ ܕܠܫܢܐ، ܟܐ ܡܚܟܝ ܠܫܢܐ ܓܘ ܡܬܘ̈ܬܐ، ܠܫܢܐ ܐܬܘܪܝܐ؟ ܝܘܡܐ، ܝܥܢܝ ܠܫܢܐ ܕܝܗܢ ܝܘܡܢܐܝܬ ܝܠܗ ܣܘܪܬ، ܝܥܢܝ ܠܝܬ ܐܢܫ̈ܐ ܠܫܢܐ ܢܘܟܪܝܐ ܬܡܐ. ܪܒܐ ܨܦܝܝ. ܓܘ ܡܬܐ. ܘܕܐܟܝ ܡܢ ܡܬܘ̈ܬܢ ܐܚܪ̈ܢܐ ܕܝܢܐ ܡܕܝܬ ܘܕܐܢܝ ܕܘܟܢ̈ܐ، ܕܐܟܝ ܝܠܗ ܦܝܫܐ ܐܝܬܠܢ؟ ܡܕܝܬ ܝܠܗ ܡܢ ܟܣܠܢ 20 ܟܝܠܘܡܬܪ ܪܚܩܬܐ ܝܠܗ ܡܢܢ. ܡܕܝܬ ܝܗܘܐ ܟܠܗ ܣܘܪܝܐ ܩܕܡܬܐ ܠܗ، 900 ܒܬܘ̈ܬܐ ܐܬܘܪ̈ܝܐ ܐܝܬ ܗܘܐ ܒܝܗ، ܫܒܥܐ ܥܕܬܘ̈ܬܐ ܐܝܬ ܗܘܐ، ܥܕܬܐ ܟܠܕܝܬܐ ܘܡܕܢܚܝܬܐ ܘܣܘܪܝܝܬܐ، ܟܠܗ ܐܝܬ ܗܘܐ ܥܕܬܘ̈ܬܐ ܕܝܢ. ܒܣ ܗܕܝܐ ܒܠܟܐ ܦܝܫܠܗ 200 ܟܠܦܬ̈ܐ ܓܘ ܡܕܝܬ. ܒܨܝܪ̈ܐ ܝܢܐ ܪܒܐ. ܪܒܐ ܒܨܝܪ̈ܐ، ܘܡܕܝܬ ܦܝܫܠܗ ܚܕ ܡܕܝܢܬܐ ܐܚܪܬܐ. ܐܝܡܢ ܐܢܐ ܝܘܢ ܗܘܐ ܙܥܘܪܐ، ܐܝܡܢ ܕܐܙܠܢ ܗܘܐ ܠܡܕܝܢܬܐ ܐܡܪܢ ܗܘܐ ܒܠܟܐ ܝܥܢܝ ܣܘܪܝܘܬܐ ܝܠܗ ܐܟܐ، ܗܕܝܐ ܐܢ ܕܐܙܠܬ، ܦܝܫܠܗܘܢ ܟܠܗ ܩܘܪܕܝܐ، ܪܒܐ ܚܕ. ܘܡܬܘ̈ܬܐ ܐܝܬܠܢ ܚܕܪ̈ܘܢܐ ܕܡܕܝܬ، ܐܝܬܠܢ ܦܝܫܐ ܡܬܘ̈ܬܐ ܕܝܢ؟ ܓܘ ܡܕܝܬ؟ ܗܐ، ܐܝܬܠܢ ܟܡܐ ܡܬܘ̈ܬܐ، ܡܚܡܝܕܢ، ܒܣܘܪܝܢܘ، ܚܚ. ܐܢܝ ܡܬܘ̈ܬܐ ܐܘܦ ܝܘܢ ܣܘܪܝܐ ܘܠܝܬ ܐܢܫ̈ܐ ܢܘܟܪ̈ܝܐ ܒܝܗܝ ܟܠܝ ܡܗܡܙܡܝ ܒܣܘܪܬ. ܐܝܬܠܢ ܟܡܐ ܕܝܪ̈ܐ، ܡܪܝ ܓܒܪܝܠ، ܒܠܟܐ ܫܡܝܥ ܠܘܟ ܫܡܐ، ܡܪܝ ܓܒܪܝܠ. ܐܝܬܠܢ ܡܪܝ ܡܠܟܐ، ܐܝܬܠܢ ܕܝܪܐ ܕܟܘܪܟܡܐ ܓܘ ܡܪܕܝܢ. ܐܝܬ ܚܝܢ̈ܐ ܒܝܗܝ ܪ̈ܒܢܐ ܟܐ ܚܝܝ ܬܡܐ. ܐܝܬ ܗܘܐ ܚܕ ܩܛܪܐ ܒܘܬ ܕܐܗܐ ܕܝܪܐ ܕܡܪܝ ܓܒܪܝܠ ܥܡ ܫܘܠܛܢܐ ܕܬܘܪܟܝܐ. ܦܝܫܐ ܝܠܗ ܩܛܪܐ ܫܪܝܐ ܘܦܪܝܩܐ ܝܢ؟ ܠܐ، ܠܐ ܟܠܗ، ܠܐ ܟܠܗ. ܚܕܟܡܐ ܡܢܝܗܝ ܦܝܫ ܗܘܐ ܠܗ ܫܪܝܐ، ܒܣ ܗܠ ܗܕܝܐ ܐܝܬ، ܒܝܬ ܕܝܢܐ ܠܐ ܫܪܐ ܠܗ ܟܠܗ ܩܛܪ̈ܐ. ܘܚܫܐ ܓܙܪ ܕܝܢܐ ܓܘܓܐ ܝܢ ܟܠܝܬܐ ܝܠܗ؟ ܠܐ، ܠܐ، ܟܐ ܓܘܓܐ محكمة، ܝܥܢܝ ܒܝܬ ܕܝܢܐ ܟܐ ܓܘܓܐ. ܗܕܝܐ ܓܘ ܢܨܝܒܝܢ، ܡܪܝ ܝܥܩܘܒ ܝܠܗ، ܝܥܢܝ ܪܡܙܐ ܕܟܠܗ ܥܕܬܘ̈ܬܐ ܕܝܢ، ܠܐ ܒܣ ܕܣܘܪܝܬܐ. ܗܕܝܐ ܥܒܝܕ ܠܢ ܚܘܝܕܐ ܩܐ ܫܘܬܦܘܝܬ̈ܐ ܕܩܘܝܡܐ ܕܡܬܘ̈ܬܐ ܕܛܘܪ ܥܒܕܝܢ. ܥܒܝܕ ܠܢ ܚܕ ܚܘܝܕܐ ܐܠܝܗܝ. ܗܕܝܐ ܐܗܐ ܚܘܝܕܐ ܥܒܝܕ ܠܗ، ܫܩܠ ܠܗ ܦܣܣܐ ܒܕ، ܡܢ ܫܘܠܛܢܐ ܕܬܘܪܟܝܐ؟ ܠܐ، ܡܐ ܐܚܢܢ، ܡܢܢ. ܫܘܠܛܢܐ ܠܐ، ܝܥܢܝ ܠܐ، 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 ܠܐ ܡܟܠܐ. ܗܕܝܐ ܡܪܝ ܝܥܩܘܒ ܟܐ ܒܢܝ ܕܒܢܐ ܕܝܗ، ܚܕ ܒܝܬܐ، ܡܐܟ ܕܐܡܪܬ ܒܝܬ ܡܪܕܘܬܐ. ܓܘ ܢܨܝܒܝܢ ܒܓܢܗ؟ ܓܘ ܢܨܝܒܝܢ ܒܓܢܗ. ܘܒܥܝ ܥܒܕܝ ܚܕ ܪܒܢ ܬܡܐ ܡܐܟ ܕܝܠܗ ܓܘ ܡܪܝ ܝܥܩܘܒ. ܩܐ ܐܢܫ̈ܐ ܕܙܝܪܝ، ܝܥܢܝ، ܒܝܬ ܐܪܚܐ، ܐܟܐ ܡܢ ܕܐܢܝ. ܘܐܝܬܠܢ ܐܬܘܪ̈ܝܐ ܒܚܝܐ ܓܘ ܡܕܝܢܬܐ ܕܢܨܝܒܝܢ ܝܢ ܒܣ ܓܘ، ܠܐ، ܐܝܬܠܢ ܚܕ ܐܝܩܪܬܐ، ܒܣ ܚܕܐ ܟܠܦܬܐ ܐܝܬܠܢ ܬܡܐ ܟܐ ܢܛܪܐ ܗܘ ܕܝܪܐ. ܕܝܪܐ. ܠܝܬܠܢ ܗܝܟ. ܘܕܐܟܝ ܝܬܘܢ ܚܙܝܐ ܐܢܝ ܫܢ̈ܐ ܐܚܪ̈ܝܐ ܡܢ ܓܒܐ ܕܫܘܠܛܢܐ ܕܬܘܪܟܝܐ، ܠܨܦܝܘܬܐ ܕܝܢ ܝܢܐ ܐܢܝ ܩܛܥܝܬ̈ܐ ܕܝܢܐ ܗܘܝܐ ܠܗ، ܐܝܬܠܢ ܒܘܫ ܪܒܐ ܦܣܣܐ ܡܢ ܩܕܡܬܐ ܩܐ ܕܝܪܬܐ ܬܡܐ، ܡܕܟܪܘܟܘܢ ܕܝܪܐ ܐܢܫ̈ܐ ܡܥܡܘܪܐ ܝܢܐ ܒܬܘ̈ܬܐ، ܐܝܬ ܒܘܫ ܚܐܪܘܬܐ، ܒܘܫ ܦܣܣܐ ܡܢ ܩܕܡܬܐ ܝܢ ܕܐܟܝ ܝܠܗ؟ ܪܒܝ ܣܡܝܪ، ܚܙܝ، ܐܢ ܗܘܝ ܗܘܐ ܠܢ ܪܚܫܐ ܐܘܡܬܢܝܐ، ܝܥܢܝ ܟܠܢܐܝܬ ܥܡܐ ܕܝܢ ܟܠܗ ܓܘܢܝܐ، ܡܢ ܢܨܝܒܝܢ ܐܕܝܘܡ ܗܠ ܓܙܝܪܘ، ܓܙܝܪܐ ܝܕܥܬ ܠܗ، ܓܙܝܪܐ ܒܘܛܢ ܟܐ ܐܡܪܝ ܠܗ. ܗܠ ܩܘܪܒܐ ܠܬܚܘܡܐ ܕܥܝܪܩ. ܬܚܘܡܐ ܕܥܝܪܩ ܗܠ ܢܝܢܘܐ، ܝܠܗ ܦܣܝܩܐ، ܦܣܝܩܐ ܟܐ ܐܡܪܝܬܘܢ ܠܗ؟ ܣܦܝܩܐ. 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 ܡܢ ܢܨܝܒܝܢ ܗܠ ܓܙܝܪܘ ܝܠܗ ܣܦܝܩܐ. ܟܠ ܐܢܫ̈ܐ ܝܠܗ. ܒܣ ܐܝܬ ܐܢܝ ܟܡܐ ܡܬܘ̈ܬܐ ܕܐܬܘܪ̈ܝܐ، ܘܟܠܗ ܣܦܝܩܐ ܝܠܗ. ܩܘܪܕܝܐ ܠܝܬ، ܠܐ ܩܘܪܕܝܐ ܠܐ ܟܡ ܡܢܕܝ، ܡܢ ܢܨܝܒܝܢ ܗܠ ܓܙܝܪܘ. ܒܣ ܐܝܬܠܢ ܬܡܢܝܐ ܬܫܥܐ ܡܬܘ̈ܬܐ ܕܐܬܘܪ̈ܝܐ، ܬܪܝ ܬܠܬܐ ܗܘܪ̈ܝܐ، ܟܠܟܝ̈ܐ، يزيديين ܟܐ ܐܡܪܝܬܘܢ ܠܗ. ܣܦܝܩܐ ܝܠܗ. ܐܢ ܗܘܚ ܗܘܐ، ܗܘܝ ܗܘܐ ܪܚܫܐ ܐܘܡܬܢܝܐ ܟܣܠܢ، ܝܥܢܝ ܕܥܪܚ ܗܘܐ ܕܥܪܬܐ ܐܘܡܬܢܝܬܐ ܠܛܘܪܐ، ܡܨܚ ܗܘܐ ܥܒܕܚ ܗܘܐ ܚܕ ܫܘܠܛܢܐ ܝܬܢܝܐ ܩܐ ܐܬܘܪ̈ܝܐ ܬܡܐ. ܘܝܥܢܝ ܗܕܝܐ ܐܘܐ ܬܪܥܐ ܦܬܚ ܠܗ، ܘܐܢܫ̈ܐ ܕܝܢ ܟܐ ܕܥܪܝ ܠܐܬܪܐ، ܟܐ ܡܥܡܪܝ ܒܬܘ̈ܬܐ ܕܝܗܝ، ܘܐܘܦ ܐܘܐ ܨܦܝܝ ܝܠܗ. ܚܙܚ ܡܢ ܒܬ ܒܪܐ ܓܘ ܡܕܢܚܐ ܡܨܥܝܐ ܟܠܗ. ܝܥܢܝ ܗܘ ܩܛܪܐ ܕܗܘܝ ܗܘܐ ܒܣ ܒܬܘܪܟܝܐ ܐܘ ܥܝܪܩ ܐܘ ܐܝܪܢ، ܝܥܢܝ ܪܒܐ، ܟܪܚ ܕܘܢܝܐ ܟܐ ܚܕܪ ܓܘܪܐ ܡܢܢ ܝܠܗ، ܪܒܐ ܪܒܐ. ܗܕܟ ܝܠܗ. ܗܕܟ ܝܠܗ، ܒܣ ܐܦ ܐܚܢܢ ܟܠ ܚܕ ܡܨܚ ܕܐܡܪܚ ܫܘܚܠܦܐ ܦܘܠܝܛܝܩܝܐ ܕܝܗܒܠ ܠܢ ܦܣܣܐ، ܡܕܟܪܘܟܘܢ ܐܢ ܗܘܚ ܗܕܪ، ܐܢ ܗܘܚ ܩܕ ܡܦܠܚܚ ܩܐ ܝܘܬܪܢܐ ܕܓܢܢ، ܐܢ ܦܣܣܐ ܩܕ ܫܩܠܚ ܠܗ ܘܡܦܠܚܚ ܠܗ ܩܐ ܚܐܪܘܬܐ ܕܓܢܢ، ܩܐ ܝܘܬܪܢܐ ܕܓܢܢ. ܒܣ ܡܘܕܟܪܘܟܘܢ ܩܕ ܐܢ ܕܘܟܢ̈ܐ ܣܦܝܩܐ ܝܢܐ، ܒܣ ܐܢ ܐܪ̈ܥܬܐ ܕܡܢܝ ܝܢܐ؟ ܛܘܪ̈ܢܐ ܕܝܢ ܝܘܢ، ܟܠܗ ܛܘܪܐ ܝܠܗ. ܘܟܬܝܒܐ ܝܢܐ ܒܫܡܢ ܝܢܐ ܝܢ ܒܫܡܢ، ܗܕܝܐ ܟܠܗ ܦܝܫܠܗܘܢ ܒܫܡܢ. ܪܒܐ ܨܦܝܝ. ܩܕܡܬܐ ܠܝܬ ܗܘܐ، ܗܕܝܐ ܬܘܪܟܝܐ ܦܠܛ ܠܗ ܚܕ قانون، لازم ܟܠ ܚܕ ܥܒܕ ܛܘܪ̈ܢܐ ܘܒܬܘ̈ܬܐ ܘܐܪ̈ܥܬܐ ܕܝܗ ܒܫܡܗ. ܗܕܝܐ ܐܢܫ̈ܐ ܕܝܢ ܚܫܠܗܘܢ ܥܒܝܕ ܠܗܘܢ ܟܠܗ ܒܫܡܢܝܗܝ. ܒܣܡܐ ܓܢܗ. ܘܫܘܬܐܣ̈ܐ ܕܝܢ ܦܘܠܝܛܝܩܝ̈ܐ ܝܠܗ، ܐܚܢܢ ܓܘ ܕܐܦܐ ܕܝܢ ܕܘܙܘܬܐ ܠܐ ܚܒܛܚ ܓܘ ܦܘܠܝܛܝܩܝ، ܠܐ ܓܒ̈ܐ ܕܝܢ ܠܐ ܒܥܝܚ ܚܕ ܕܚܙܐ ܓܢܗ ܕܡܚܟܐ ܕܪܩܘܒܠ ܕܗܘ ܐܚܪܢܐ. ܒܣ ܐܚܢܢ ܦܘܠܝܛܝܩܝ ܐܝܡܢ ܒܕܒܪܚ ܓܘ ܦܘܠܝܛܝܩܝ، ܐܝܡܢ ܕܝܠܗ ܚܕ ܡܢܕܝ، ܚܕ ܟܢܘܫܝܐ، ܚܕ ܥܡܐ ܕܪܩܘܒܠ ܕܥܡܐ ܕܝܢ. ܗܝܓܗ ܐܚܢܢ ܡܚܟܘܝܘܟ ܓܘܢܐܝܬ، ܩܕ ܫܘܬܐܣ̈ܐ ܕܝܢ ܐܢ ܗܘܝ ܦܘܠܝܛܝܩܝ̈ܐ ܘܠܐ ܡܪܕܘܬܢܝ̈ܐ ܡܘܕܝ ܝܢܐ ܥܒܕܐ، ܠܐ ܝܢܐ، ܝܥܢܝ، ܒܚܙܝܐ ܩܕ ܐܗܐ ܚܕ ܐܦܬܐ ܝܢ ܚܕ ܦܪܣܬ ܪܒܐ ܨܦܝܝ ܝܠܗ ܩܕ ܫܩܠܝ ܩܛܥܝܬ̈ܐ ܩܕ ܓܘܓܝ ܒܚܕ ܐܘܪܚܐ، ܐܢ ܠܐ، ܫܩܠܚ ܐܗܐ ܩܛܥܬܐ ܘܡܚܕܘܬܘܢ ܡܕܟܘܪܐ ܩܕ ܠܐ ܦܠܚܚ ܒܘܬ ܕܗܘ ܢܝܫܐ ܩܕ ܗܘܐ ܠܗ ܚܕ ܫܒܬܐ ܬܡܐ. ܡܬܗܘܝܢܬܐ ܝܠܗ ܡܢ ܒܬܪ ܚܕ ܫܢܬܐ ܝܢ ܬܪܝ ܡܫܚܠܦܝ ܩܢܘܢ̈ܐ ܘܒܕ ܐܬܝ ܐܢܫ̈ܐ ܐܚܪ̈ܢܐ ܢܘܟܪ̈ܝܐ ܒܫܩܠܝ ܢܗܪܬܢ. ܐܝܬܠܢ ܣܒܪܐ ܗܕܝܐ، ܝܥܢܝ ܐܢܫ̈ܐ ܕܛܘܪ ܥܒܕܝܢ ܟܐ ܒܬ ܡܢ ܛܘܪ ܥܒܕܝܢ ܥܒܕ ܠܢ ܚܕ ܚܘܝܕܐ ܐܡܚ ܐܡܪܚ ܝܠܗ ܚܘܝܕܐ ܡܪܕܘܬܢܝܐ ܕܩܘܝܡܐ ܕܡܬܘܬ̈ܐ. ܠܐ ܝܠܗ ܚܘܝܕܐ ܠܐ ܦܘܠܝܛܝܩܝܐ ܘܠܐ ܟܘ ܡܢܕܝ، ܠܐ ܝܠܗ ܩܘܪܒܐ ܠܐܝܐ ܓܒܐ ܐܘ ܠܐܝܐ ܓܒܐ. ܦܘܠܚܢܗ ܕܝܗ ܝܠܗ ܩܐ ܡܬܘܬ̈ܐ ܕܛܘܪ ܥܒܕܝܢ. ܗܕܟܐ ܡܢ ܕܐܢܝ ܣܢܝܩܘܬܐ ܩܐ ܐܢܫ̈ܐ ܕܥܒܕܝ ܬܦܘ، ܡܘ ܟܐ ܐܡܪܝܬܘܢ ܠܬܦܘ؟ ܝܥܢܝ ܟܬܒܝ ܐܪܥܬܐ ܥܠ ܫܡܗ، ܣܓܠܝܢܐ ܐܪܥܬܐ ܒܫܡܗ. ܗܕܟܐ ܡܢ ܕܐܢܝ ܘܡܥܡܪܝ ܡܬܘܬ̈ܐ ܕܝܗ. ܗܕܝܐ ܓܘ ܡܬܐ ܕܝܢ ܥܒܕ ܠܢ ܚܕ ܒܝܬ ܡܪܕܘܬܐ، ܟܐ ܟܘܫ ܠܓܘܗ 700 ܐܢܫ̈ܐ. ܗܕܝܐ ܠܐ ܦܪܩ ܠܗ، ܒܣ ܢܝܚܐ ܒܢܝܚܐ ܒܬ ܦܪܩ. ܥܒܕ ܠܢ ܥܘܡܪܐ ܕܝܢ ܡܢ ܚܕܬܐ ܥܒܝܕܐ ܠܢ ܟܠܗ. ܥܒܕ ܠܢ ܫܩܘܩܐ ܕܡܕܝܢܬܐ، ܡܘ ܟܐ ܐܡܪܝܬܘܢ؟ ܐܘܪܚܬܐ. ܐܘܪܚܬܐ ܕܡܕܝܢܬܐ ܥܒܝܕܐ ܠܢ ܟܠܗ. ܟܢܠ ܝܕܥܬ ܡܘܕܝ ܝܠܗ؟ ܫܩܝܬܐ. ܡܝܐ، ܫܩܝܬܐ ܕܡܝܐ ܟܠܗ. ܟܠ ܒܝܬܐ ܐܝܬ ܠܗ ܡܝܐ. ܟܗܪܒܐ ܡܘ ܟܐ ܐܡܪܝ؟ ܒܪܩܐ. ܒܪܩܐ. ܒܣܡܐ ܓܢܘܟ. ܘܐܢܝ ܓܘ ܡܬܘܬ̈ܐ ܥܒܝܕܐ ܠܗܘܢ. ܟܠܗ ܓܘ ܡܬܘܬ̈ܐ. ܒܣܡܐ ܓܢܘܟ. ܟܠ ܡܬܐ ܐܝܬ ܠܗ ܒܪܩܐ ܕܝܗ، ܡܝܐ، ܘܐܘܪ̈ܚܬܐ ܟܠܗ ܥܒܕ ܠܗܘܢ، canalisation، toilette، ܐܚܢܢ ܥܒܝܕܐ ܠܢ ܡܐܟܐ ܟܠ ܡܢܕܝ. ܒܣܡܐ ܓܢܘܟ. ܘܥܘܕܪܢܐ ܕܝܢ. ܒܣܡܐ ܓܢܘܟܘܢ، ܐܟܐ ܡܢܕܝ ܪܒܐ ܫܦܝܪܐ ܥܒܕ ܠܘܟܘܢ ܘܪܒܐ ܡܪܐ ܕܝܘܬܪܢܐ. ܒܣܝܡܐ ܪܒܐ ܐܚܘܢܐ ܡܘܪܝܣ ܩܐ ܕܐܗܐ ܡܢܗܪܬܐ ܒܘܬ ܡܬܘܬ̈ܢ ܓܘ ܐܘܚܕܢܐ ܕܬܘܪܟܝܐ. ܗܕܝܐ ܐܝܬܠܝ ܚܕ ܒܘܩܪܐ ܩܐ ܐܚܘܢܝ ܡܝܩܪܐ ܢܘܪܝ ܡܢܕܪܫ. ܡܨܝܬ ܕܝܗܒܬ ܠܢ ܚܕܐ ܡܢܗܪܬܐ ܒܘܬ ܟܫܝܪܘܬܐ ܕܐܗܐ ܒܝܬܐ ܐܬܘܪܝܐ ܠܐܟܐ، ܕܫܘܬܦܘܬܐ ܐܬܘܪܝܬܐ ܕܒܝܬ ܢܗܪܝܢ، ܠܐܟܐ ܓܘ ܓܘܬܪܣܠܘ، ܡܢ ܫܘܪܝܐ ܘܡܘܕܝ ܝܢܐ ܚܘܪܙܐ، ܡܕܟܪ ܗܘܐ ܠܘܟܘܢ ܩܕ ܐܢܐ ܒܝܢ ܕܐܢܝ ܚܘܪܙܐ ܕܡܩܪܝܬܐ ܕܠܫܢܐ، ܒܣ ܐܢ ܝܗܒܬ ܠܢ ܡܢܗܪܬܐ ܒܘܬ ܥܒܕ̈ܐ ܐܚܪ̈ܢܐ ܘܟܫܝܪܘܬܐ. ܐܘܟܝ، ܡܢܕܝ ܩܕܡܝܐ، ܥܕܢܐ ܕܫܘܪܐ ܠܗ ܐܘܐ ܫܘܬܦܘܬܐ، ܫܢܬܐ ܕ1981، ܒܐܘܐ ܥܕܢܐ ܒܐܬܝܐ ܝܘܢ ܗܘܐ ܪܒܐ ܓܠܘܝ̈ܐ ܐܬܘܪ̈ܝܐ ܠܐܢܝ ܐܬܪ̈ܘܬܐ. ܐܝܬ ܗܘܐ ܣܢܝܩܘܬܐ ܪܒܐ، ܐܢܝ ܐܢܫ̈ܐ ܒܥܝ ܗܝܪܬܐ ܩܐ ܗܡܙܡܬܐ، ܠܫܢܐ ܓܪܡܢܝܐ ܝܠܗ، ܩܐ ܕܘܟܝܬ̈ܐ ܝܠܗ، ܟܬܒܬܐ، ܡܢܕܝܢ̈ܐ ܐܟܐ ܠܙܡ ܗܘܐ، ܝܥܢܝ ܐܝܬ ܗܘܐ ܣܢܝܩܘܬܐ ܪܒܬܐ. ܘܐܢܝ ܡܢܕܝܢ̈ܐ ܦܬܝܚܐ ܝܠܗ ܫܘܬܦܘܬܐ. ܘܒܬܪ ܗܕܟ ܡܫܘܪܐ ܠܗ ܦܘܠܚܢ̈ܐ ܐܘܡܬܢܝ̈ܐ، ܝܥܢܝ ܐܢܫ̈ܐ ܩܕܡܝ̈ܐ ܡܫܘܪܐ ܠܗ ܡܢܕܝ ܪܒܐ ܨܦܝܝ. ܡܢܕܝ ܩܕܡܝܐ ܐܝܬ ܗܘܐ ܠܢ ܪܒܐ ܪܒܐ ܕܪܩܘܒܠܢ̈ܐ ܕܝܢ، ܐܢܫ̈ܐ ܠܝܬ ܗܘܐ ܠܢ ܬܚܡܢܬܐ، ܠܐ ܦܪܡܝ ܗܘܘ ܐܘܡܬܐ ܡܐ ܝܠܗ. ܕܪܩܘܒܠܝ̈ܐ ܢܝܫܘܟܘܢ ܓܘ ܐܘܡܬܐ ܕܓܢܢ، ܩܐ ܐܘܡܬܐ ܕܓܢܢ، ܝܥܢܝ ܡܢܕܝܢ̈ܐ ܕܠܐ ܝܢܐ ܗܘܐ ܦܪܡܝ ܗܘܘ، ܐܢܫ̈ܐ ܒܐܬܝܐ ܝܗܘܘ ܡܢ ܣܘܪܝܐ، ܐܡܪܝ ܗܘܘ ܐܚܢܢ سوريين ܝܘܚ، ܐܝܬ ܠܢ passport ܣܘܪܝ، ܣܘܪܝ ܝܘܚ. ܘܐܢܝ ܐܢܫ̈ܐ ܐܚܪ̈ܢܐ ܬܘܪܟܝܐ، ܥܡܐ ܕܝܢ ܒܐܬܝܐ ܐܡܪܝ ܗܘܘ ܬܘܪܟܝܐ، ܠܐ ܝܕܥܚ. ܠܐ ܝܕܥܝ ܗܘܘ. ܐܘܐ ܘܠܝܬܐ ܪܒܬܐ ܓܘܪܬܐ ܝܗܘܐ ܩܐ ܫܘܬܦܘܝܬ̈ܐ ܕܝܢ. ܐܢܝ ܐܢܫ̈ܐ ܕܡܦܪܡܘܝܐ ܩܐ ܐܢܫ̈ܐ ܕܝܢ. ܘܡܐܕܟܐ ܐܝܬ ܗܘܐ ܪܒܐ ܪܒܐ ܐܢܫ̈ܐ ܕܪܩܘܒܠ. ܘܒܓܢܒܪܘܬܐ ܥܒܕ ܠܢ ܠܚܕ ܕܘܟܐ ܕܡܦܪܚ ܠܢ، ܦܪܡ ܠܗ ܥܡܐ ܕܝܢ، ܕܝܠܗ ܚܕ ܥܡܐ، ܐܝܬ ܠܗ مكتب ܙܒܢܐ، ܐܝܬ ܠܗ ܡܪܕܘܬܐ، ܐܝܬ ܠܗ ܐܬܪܐ، ܐܝܬ ܠܗ ܡܢܕܝܢ̈ܐ ܪܒܐ ܪܒܐ. ܐܢܝ ܟܠܗ ܘܠܝܬ̈ܐ ܕܫܘܬܦܘܝܬ̈ܐ ܝܗܘܘ، ܘܪܒܐ ܪܒܐ ܡܛܐ ܠܢ ܕܘܟܐ ܨܦܝܝ ܐܟܐ ܓܘ ܡܬܐ. ܒܣܡܐ ܓܢܘܟ. ܘܫܘܬܦܘܬܐ ܕܝܢ ܠܐ ܦܝܫܠܗ ܒܣ ܒܐܢܝ ܡܢܕܝܢ̈ܐ. ܝܥܢܝ ܥܕܢܐ ܥܕܢܐ ܐܘܦ ܐܬܘܢ ܝܕܥܝܬܘܢ ܐܝܬܘܢ ܥܣܩܘܝܬ̈ܐ، ܐܝܬܘܢ ܩܛܪ̈ܐ ܓܘ ܐܬܪ̈ܘܬܐ ܕܚܝܝ ܐܬܘܪ̈ܝܐ، ܓܘ ܐܝܪܢ ܝܠܗ، ܓܘ ܥܝܪܩ ܝܠܗ، ܓܘ ܣܘܪܝܐ، ܓܘ ܠܒܢܢ. ܒܐܢܝ ܥܕܢܐ ܟܠܗ ܓܡܝܥ ܠܢ ܗܝܪܬܐ ܩܐ ܐܢܫ̈ܐ ܕܝܢ. ܥܕܢܐ ܥܕܢܐ ܡܛܐ ܠܢ ܐܢܫ̈ܐ ܦܪܡܘܝܢ̈ܐ ܥܒܕܝ ܠܢ conference ܩܐ ܫܘܐܠܐ، ܩܐ ܡܢܕܝܢ̈ܐ ܕܥܡܐ ܕܝܢ. ܗܕܝܐ ܐܝܬܠܢ ܓܘ ܫܘܬܦܘܬܐ، ܐܝܬܠܢ ܦܪ̈ܥܐ ܐܡܪܚ ܠܗ، ܦܘܥ̈ܐ. ܐܝܬܠܢ ܓܘܕܐ ܕfolklore ܪܒܐ ܪܒܐ ܨܦܝܝ ܝܠܗ. ܐܝܬܠܢ، ܡܐܟ ܕܐܡܪܝ، ܟܠ ܝܘܡ ܕܚܕܒܫܒܐ ܡܠܦܘܝܚ ܝܠ̈ܐ ܙܥܘܪ̈ܐ ܕܝܢ. ܐܝܬܠܢ ܐܝܬܠܢ فرع ܒܟܬܬ̈ܐ ܐܝܬܠܢ. ܐܝܬܠܢ فرع ܕsport ܪܒܐ ܪܒܐ ܨܦܝܝ ܝܢܐ ܗܕܝܐ. ܡܘܕܝ sport؟ ܓܘܬܐ ܡܛܠܐ، ܓܘܬܐ ܡܛܠܐ ܝܢܐ، ܓܘܬܐ. ܡܐܟ ܕܐܡܪܝ ܗܕܝܐ ܪܒܐ ܪܒܐ ܨܦܝܝ ܝܢܐ. ܡܐܟ ܕܐܡܪܝ ܟܠܢܐܝܬ ܫܘܬܦܘܬܐ ܕܝܢ ܪܒܐ ܪܒܐ ܟܫܝܪܬܐ ܝܠܗ. ܦܘܠܚܢ̈ܐ ܕܝܗ ܥܒܕ ܠܗ ܚܕ ܫܡܐ، ܝܥܢܝ ܟܣ ܟܠܗ ܐܬܘܪ̈ܝܐ ܓܘ ܕܘܢܝܐ. ܐܕܝܘܡ ܐܙܠܬ ܠܥܝܪܩ ܝܕܥܝ، ܚܘܬ ܫܘܬܦܘܬܐ ܕܐܬܘܪ̈ܝܐ ܓܘܬܣܠܘ ܝܕܥܝ ܠܗ، ܝܥܢܝ ܥܒܕ ܠܢ ܪܒܐ ܪܒܐ ܦܘܠܚܢ̈ܐ، ܗܢܝ ܟܠ ܓܢܒܪܘܬܐ ܕܗܕܡ̈ܐ. ܒܣܡܐ ܓܢܘܟܘܢ. ܟܡܐ ܗܕܡ̈ܐ، ܩܘܪܒܐ ܟܡܐ ܗܕܡ̈ܐ ܐܝܬܠܘܟܘܢ ܓܘ ܕܐܗܐ ܫܘܬܦܘܬܐ؟ ܗܕܝܐ ܡܬܠܢܐ ܫܘܬܦܘܬܐ ܗܘܝܠܗ. ܚܙܝ ܪܒܝ، ܐܚܢܢ ܠܝܘܚ ܡܐܟ ܣܘܝܕ، ܓܘ ܣܘܝܕܢ ܟܐ ܫܩܠܝ ܥܘܕܪܢܐ ܡܢ ܚܘܟܡܐ، ܟܐ ܟܬܒܝ ܟܠܗ ܐܝܩܪܬܐ. ܝܥܢܝ ܐܡܐ ܝܗܒܢܘܟ ܚܕ ܡܬܠܐ، ܐܢܐ ܐܝܬܠܝ ܐܫܬܐ ܐܚܘܢܘ̈ܬܐ ܘܬܪܝ ܚܬܘ̈ܬܐ، ܐܢܐ ܘܐܚܟܝ ܐܢܐ ܝܘܢ ܗܕܡܐ ܓܘ ܫܘܬܦܘܬܐ. ܗܕܟܐ ܝܠܗ ܟܣܠܢ، ܝܥܢܝ ܠܐ ܝܠܗ ܡܢ، ܝܥܢܝ ܐܢ ܠܐ ܝܗܒܝ، ܚܘܟܡܐ ܠܐ ܝܗܒܝ ܠܘܟ ܥܘܕܪܢܐ، ܠܝܘܬ ܣܢܝܩܐ ܕܫܩܠܬ ܡܢܝܢܐ ܕܗܕܡ̈ܐ. ܒܣ ܝܗܒܢܘܟ ܚܕ ܡܬܠܐ، ܐܢ ܗܘܝ ܠܢ ܐܟܐ ܬܓܠܝܬܐ ܓܘ ܡܕܝܢܬܐ، ܕܪܩܘܒܠ ܕܥܝܪܩ، ܫܘܠܛܢܐ ܕܥܝܪܩ ܐܘ ܕܣܘܪܝܐ ܐܘ ܬܘܪܟܝܐ ܐܘ ܒܘܬ ܣܝܦܘ، ܡܨܚ ܡܦܠܛܚ 2000 ܐܢܫ̈ܐ ܐܬܘܪ̈ܝܐ ܓܘ ܬܓܠܝܬܐ. ܦܪܡ ܠܘܟ ܐܠܝ؟ ܝܥܢܝ ܠܐ ܝܘܢ ܒܗܕܡ̈ܐ، ܝܥܢܝ ܡܢܝܢܐ ܕܗܕܡ̈ܐ ܠܐ ܝܠܗ ܐܢܢܩܝܐ. ܠܐ، ܠܐ ܝܠܗ ܐܢܢܩܝܐ، ܟܣܠܢ ܡܢ ܡܐܟ ܐܡܪܝ ܐܢܐ، ܓܘ ܡܠܟܘܬܐ ܕܣܘܝܕܢ ܦܪܝܫܬܐ ܝܠܗ. ܝܕܥܢ ܕܐܟܝ ܝܠܗ. ܡܢܝܢܐ ܕܗܕܡ̈ܐ ܕܐܝܬܠܘܟܘܢ ܒܬ ܐܬܐ ܠܘܟܘܢ ܗܝܪܬܐ ܡܢ ܥܘܕܪܢܐ ܡܢ ܫܘܠܛܢܐ، ܝܥܢܝ ܐܢ ܥܒܕܬ ܚܕ ܬܓܠܝܬܐ ܓܘ ܡܕܝܢܬܐ، ܐܢ ܫܘܬܦܘܬܐ ܥܒܕܐ ܠܗ ܚܕ ܬܓܠܝܬܐ، 2000 ܐܢܫ̈ܐ ܡܨܝܐ ܡܦܠܛܐ ܩܐ ܬܓܠܝܬܐ. ܘܗܠ ܟܡܐ ܐܠܦ̈ܐ ܐܢܫ̈ܐ ܐܝܬܠܢ ܚܕ، ܝܥܢܝ ܩܘܪܒܐ ܩܘܪܒܐ ܕ15000. ܩܘܪܒܐ ܕ15000 ܓܘ ܓܘܬܪܣܠܘ ܚܕܪ̈ܘܢܗ. ܡܢ ܓܘܬܪܣܠܘ ܡܬܘܬܐ، ܡܬܘܬܐ ܕܚܕܪ̈ܘܢܗ. ܚܕ ܡܢܝܢܐ ܪܒܐ ܨܦܝܝ، ܪܒܐ، ܪܒܐ ܡܢܝܢܐ ܕܡܨܝܬܘܢ، ܗܕܟܐ ܝܠܗ. ܫܘܠܢ̈ܐ ܕܟܫܝܪܘܬܐ ܕܡܨܝܬܘܢ ܡܓܘܓܝܬܘܢ. ܫܢܬܐ ܕܥܒܪܐ ܥܒܕ ܗܘܐ ܠܢ ܩܐ ܣܝܦܘ ܬܓܠܝܬܐ، ܦܪܡܢ ܕ1915. ܩܘܪܒܐ ܠ4000 ܐܢܫ̈ܐ ܐܬܐ ܠܗܘܢ ܬܓܠܝܬܐ. ܟܠܗ ܡܬܘܬ̈ܐ، ܟܠܗ ܥܕܬܘܬ̈ܐ ܕܝܢ، ܩܫ̈ܐ ܘܟܗܢ̈ܐ، ܟܠ ܡܚܕܕܐ ܥܒܕ ܗܘܐ ܠܢ. ܝܥܢܝ، ܚܕ ܡܢܕܝ ܪܒܐ ܡܚܕܝܢܐ. ܝܥܢܝ ܐܝܬܠܗ ܫܘܬܦܘܬܐ ܕܝܢ ܐܝܬܠܗ ܝܘܩܪܐ ܐܟܐ ܓܘ ܟܣ ܥܘܡܪ̈ܢܐ ܕܝܢ ܐܘ ܫܘܬܐܣ̈ܐ ܐܚܪ̈ܢܐ ܕܝܢ. ܪܒܐ ܨܦܝܝ، ܒܣܡܐ ܓܢܘܟܘܢ. ܒܣܝܡܐ ܪܒܐ ܩܐ ܕܐܢܝ ܡܢܗܪܝܬ̈ܐ. ܒܚܫܒܢ ܡܛܐ ܠܢ ܠܚܘܬܡܐ ܕܐܗܐ ܬܦܩܬܢ، ܚܘܬܡܐ ܕܚܘܪܙܢ. ܘܗܕܝܐ ܒܬ ܛܠܒܢ ܡܢ ܟܠܘܟܘܢ ܒܚܕ ܒܚܕ، ܟܠ ܚܕ ܕܐܝܬܠܗ ܚܕ ܡܢܕܝ ܕܒܥܐ ܕܐܡܪ ܩܐ ܦܪ̈ܓܢܢ ܝܩܝܪ̈ܐ. ܘܒܬ ܡܫܪܢ ܡܢ ܚܬܐ ܐܠܢ، ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܩܐ ܦܪ̈ܓܢܢ ܝܩܝܪ̈ܐ؟ ܐܝܡܢ ܕܚܠܬܐ ܐܘܢ ܡܕܐ ܕܟܡܥܢ ܕܡܘܢܘ، ܐܘ ܥܡܝܕܢ ܗܪܟܐ ܒܐܘܪܝܦܝ ܘܒܐܡܪܝܟܐ ܘܒܟܠ ܕܘܟܬܐ ܕܡܥܕܪ ܐܘ ܥܡܝܕܢ ܒܥܝܪܩ ܘܒܣܘܪܝܐ، ܝܥܢܝ ܟܢܘܬܬ̈ܐ ܥܕܘ ܟܐ ܥܝܫܝ ܙܒܢܘ ܓܠܒܐ ܥܣܩܘ ܘܝܩܘܪܘ ܘܡܟܝܘܢܘ ܝܘ ܡܝܕܢܘ. ܟܠ ܕܘܟܬܐ ܡܢܝܢܐ ܕܡܥܕܪܝܢܢ ܘܗܘܝܢܐ ܚܨܘ ܐܠܝܗܝ، ܗܢܘ ܝܘ ܐܘ ܡܕܐ ܐܘܠܨܘܝܘ ܕܟܡܥܢ ܕܡܠܐ. ܒܣܝܡܐ ܪܒܐ. ܡܝܩܪܐ ܡܘܪܝܣ، ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ؟ ܐܘ ܡܕܐ ܐܚܪܝܐ، ܗܘܝܬܘܢ ܒܣܝܡ̈ܐ ܩܐ ܬܦܩܬܐ ܕܝܘܟܘܢ ܐܟܐ ܟܣܠܢ، ܝܘܚ ܪܒܐ ܚܕܝܐ ܒܝܘܟܘܢ، ܚܕܝ ܠܢ، ܘܐܝܬ ܠܝ ܣܒܪܐ ܝܗܒܠܬܐ ܘܫܩܠܬܐ ܕܝܢ ܐܣܘܪ̈ܐ ܕܝܢ ܕܠܐ ܦܪܩܝ، ܝܥܢܝ ܒܘܫ ܕܗܘܝ ܦܝܫܝ ܥܫܝܢ̈ܐ، ܘܕܪܢ ܫܠܡܝ ܥܠ ܟܠ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ ܕܝܠܢܐܝܬ ܕܥܡܐ ܕܝܢ ܕܟܐ ܚܝܐ ܓܘ ܪܘܣܝܐ، ܘܒܫܝܢܐ ܒܝܘܟܘܢ. ܒܣܝܡܐ. ܒܣܝܡܐ. ܡܝܩܪܐ ܢܘܪܝ. ܩܕܡܝܬܐ، ܚܕܝ ܠܢ ܪܒܐ ܬܦܩ ܠܢ ܒܝܘܟܘܢ ܐܟܐ ܓܘ ܫܘܬܦܘܬܐ ܕܝܢ. ܗܓܝܢܐ ܐܬܘܪܝܐ ܠܐ ܝܠܗ ܡܢܕܝ ܚܕܬܐ ܩܬܝ. ܐܢܐ ܬܗܪ̈ܣܝܬܐ ܕܝܗ ܪܒܐ ܪܒܐ ܚܙܢ ܠܗ ܘܡܒܪܒܙܢ ܠܗ ܓܘ Facebook. ܒܣ ܡܢܕܝ ܐܢܢܩܝܐ ܕܡܨܢ ܐܡܪܢ، ܩܕܡܝܐ ܐܝܬ ܠܝ ܫܠܡܝ ܘܐܝܩܪܝ ܩܐ ܒܢܝ̈ ܥܡܢ ܕܪܘܣܝܐ، ܩܕܡܝܬܐ ܓܘ ܪܘܒܢ ܘܓܢܐ، ܐܠܐ ܓܝܘܪܓܝܣܘܒܐ، ܡܨܢ ܚܕ ܡܢܕܝ ܟܪܝܐ ܐܡܪܢ ܩܐ ܥܡܐ ܕܝܢ ܓܘ ܪܘܣܝܐ. ܩܡ ܥܕܢܐ ܗܘܐ ܠܢ ܚܕ ܦܪܨܐ ܕܐܙܠܚ ܪܘܣܝܐ، ܚܙܚ ܒܢܝ̈ ܥܡܢ ܓܘ ܪܘܣܝܐ. ܘܡܢܕܝ، ܐܢ ܡܢܕܝ ܚܕܬܐ ܗܘܐ ܗܝܟ ܠܐ ܝܢ ܗܘܐ ܚܙܝܐ ܐܬܘܪ̈ܝܐ ܓܘ ܪܘܣܝܐ. ܐܢܐ ܐܡܪܢ ܩܐ ܓܢܝ، ܚܕܟܐ ܡܢܕܝ ܒܠܟܐ ܡܙܕܝܢܐ ܗܘܐ، ܒܬ ܐܡܪ، ܝܥܢܝ، ܐܝܬ ܚܕ ܬܚܡܢܬܐ ܕܪܩܘܒܠ ܪܘܣܢܝܐ، ܒܐܡܪܐ ܪܘܣܢܝܐ ܡܢܕܝ ܐܚܪܢܐ ܝܠܗ. ܘܐܬܘܪ̈ܝܐ ܕܝܢ ܓܘ ܪܘܣܝܐ ܥܬܝܩܐ ܝܢܐ ܪܒܐ ܬܡܐ، ܒܬܚܡܢܬܐ ܕܝܢ ܦܝܫܬܐ ܡܐܟ ܪܘܣܢܝܐ، ܕܐܟܝ ܒܬ ܚܙܚ، ܐܢܝ ܐܢܫ̈ܐ ܕܚܙܚ ܕܐܟܝ ܝܢܐ. ܐܝܐ ܡܢ ܩܕܡ ܐܙܠܬ ܗܘܐ ܗܕܟܐ؟ ܩܕܡ ܐܙܠܢ ܐܢܐ ܐܝܬ ܗܘܐ ܚܕܟܐ ܙܕܘܥܬܐ، ܒܣ ܐܝܡܢ ܚܫ ܠܘܟ ܘܚܙܐ ܠܘܟ. ܐܝܡܢ ܚܫ ܠܢ ܘܚܙܐ ܠܢ ܐܬܘܪ̈ܝܐ ܪܒܐ ܪܒܐ ܚܘܒܢ̈ܐ، ܚܡܝܡ̈ܐ، ܪܒܐ ܨܦܝܝ، ܐܢܝ ܦܝܫܠܗ 100 ܫܢ̈ܐ ܬܡܐ، ܐܢܐ ܒܬܚܡܢܬܝ، ܠܐ ܦܝܫܠܗ ܚܕ ܫܢܬܐ ܝܢܐ ܦܪܝܩܐ ܡܢ ܐܬܪܐ. ܪܒܐ ܪܒܐ ܐܬܘܪ̈ܝܐ ܨܦܝܝ، ܚܕܝ ܠܢ ܕܬܦܩ ܠܢ ܒܐܢܫ̈ܐ ܗܕܟܐ. ܗܕܟܐ ܫܠܡܝ ܘܐܝܩܪܝ ܩܐ ܟܠܗ ܐܬܘܪ̈ܝܐ ܕܝܢ ܓܘ ܪܘܣܝܐ. ܒܣܝܡܐ، ܗܪ ܗܕܟ ܫܪܪܐ ܝܠܗ ܩܡ ܬܦܝܩܘܢ ܒܝܗ، ܘܗܪ ܗܘ ܚܘܒܐ ܐܬܘܪܝܐ ܪܒܐ ܨܦܝܝ ܕܓܘ ܠܒܐ ܕܟܠܘܬܢ ܒܚܙܝܐ ܝܘܚ ܬܡܐ، ܘܐܗܐ ܝܠܗ ܚܕܐ ܬܚܘܝܬܐ ܡܚܙܘܝܐ ܝܠܗ ܩܕ ܗܪ ܗܘ ܕܡܐ ܕܝܠܗ ܓܪܝܐ ܓܘ ܘܪܝܕܢ ܠܐܟܐ، ܐܦ ܓܘ ܘܪܝܕܢ. ܐܦܢ ܚܕܟܡܐ ܡܢ ܕܐܢܝ ܝܢܐ ܚܝܫܐ ܪܘܣܝܐ، ܚܝܫܐ ܝܢܐ ܗܘ ܝܗܠܐ ܩܕܡܝܐ ܕܝܠܗ ܚܝܫܐ، ܘܫܟܝܢܐ ܓܘ ܕܗܘ ܙܒܢܐ ܓܘ ܐܪܡܢܝܐ ܘܓܘܪܓܝܐ، ܐܘܚܕܢ̈ܐ ܓܘ ܪܘܣܝܐ ܝܗܘܐ. ܝܗܘܐ ܡܢ 1827. ܗܕܟܐ ܝܠܗ. ܘܐܢ ܡܬܘܬܐ ܗܠ ܐܕܝܘܡ ܝܘܡܐ ܦܪܝܫܐܝܬ ܓܘ ܐܪܡܢܝܐ ܘܓܘ ܓܘܪܓܝܐ، ܗܪ ܡܚܟܘܝܐ ܝܢܐ ܐܗܐ ܠܫܢܐ ܘܠܐ ܝܢܐ ܡܬܘܩܠܐ. ܗܪ ܗܕܟܐ ܝܠܗ. ܡܢ ܓܒܐ ܕܝܝ ܘܡܢ ܓܒܐ ܕܝܗܠܐ ܕܗܓܝܢܐ ܐܬܘܪܝܐ، ܒܛܥܢܘܢ ܪܒܐ ܪܒܐ ܡܢܬܐ ܡܢܘܟܘܢ، ܚܕܘܬܐ ܘܐܝܩܪܐ ܓܘܪܐ ܝܠܗ ܬܦܩܬܐ ܒܝܘܟܘܢ، ܘܒܫܪܪܐ ܐܦܢ ܕܠܐ ܝܢ ܗܘܐ ܚܙܝܐ ܒܚܕ ܡܢܘܟܘܢ ܡܢ ܩܕܡ ܥܕܢܐ، ܐܚܘܢܐ ܡܘܪܝܣ ܚܙܐ ܗܘܐ ܠܢ ܚܕܕܐ ܒܝܘܡܐ ܕܥܐܕܐ ܩܕ ܐܬܐ ܠܢ ܠܥܐܕܐ. ܐܝܢܐ ܗܪ ܡܐܟ ܕܡܘܕܟܪܢ، ܗܪ ܗܘ ܕܡܐ ܐܬܘܪܝܐ، ܗܘ ܪܓܫܐ ܐܬܘܪܝܐ، ܡܥܒܘܕܐ ܝܠܗ ܒܪܝܫܘܢ ܩܕ ܚܙܝܚ ܚܕܕܐ ܡܢ ܙܒܢܐ ܘܝܕܥܚ ܚܕܕܐ ܡܢ ܙܒܢܐ ܘܗܪܝܫܘܢ ܠܐܟܐ ܗܪ ܝܘܢ ܓܘ ܒܝܬܐ ܕܓܢܝ، ܓܘ ܕܐܗܐ ܒܝܬܐ ܐܬܘܪܝܐ ܡܠܝܐ ܡܢ ܚܘܒܐ ܘܪܓܫܐ ܐܘܡܬܢܝܐ. ܘܪܓܫܘܟܘܢ ܐܘܡܬܢܝܐ ܕܡܚܙܘܝܬܘܢ ܠܗ ܠܐ ܗܪ ܩܐ ܕܝܝ ܕܝܢ ܠܐܟܐ، ܐܝܟ ܕܡܘܕܟܪܐ ܚܬܐ ܐܝܠܝܢ ܩܕ ܪܒܐ ܐܢܢܩܝܬܐ ܝܠܗ ܥܘܕܪܢܐ ܩܐ ܒܢܝ̈ ܥܡܢ ܓܘ ܡܕܢܚܐ ܡܨܥܝܐ ܟܕ ܥܒܪܐ ܝܢܐ ܓܘ ܐܟܢܘܬܐ ܩܪܝܛܝܩܝܐ ܘܣܢܝܩܘܬܐ ܘܙܕܘܥܬܐ ܘܦܠܫܐ. ܐܝܟ ܕܡܘܕܟܪܝ ܡܢ ܩܕܡ ܥܕܢܐ، ܚܕ ܡܢ ܢܝܫܢ ܝܠܗ ܢܝܫܐ ܕܕܦܐ ܕܗܓܝܢܐ ܐܬܘܪܝܐ، ܣܪܛܐ ܕܐܣܘܪܐ ܒܝܠ ܐܬܘܪ̈ܝܐ ܐܝܟܐ ܕܗܘܝ، ܘܐܝܟ ܕܡܘܕܟܪܐ ܚܬܐ ܐܝܠܝܢ ܩܕ ܐܢܝ ܬܘܩܢ̈ܐ ܚܕܬ̈ܐ ܝܢܐ ܚܕ ܡܢ ܕܐܢܝ ܐܣ̈ܐ ܕܡܦܠܘܚܐ ܝܘܚ ܐܕܝܘܡ ܩܕ ܗܘܐ ܠܢ ܐܝ ܐܣܘܪܐ ܒܚܕܕܐ ܘܩܕ ܚܡܚ ܠܫܢܢ ܒܟܠܝܗܝ ܠܥܙ̈ܐ، ܘܐܗܐ ܠܫܢܢ ܝܠܗ ܠܫܢܐ ܐܘܡܬܢܝܐ ܝܩܝܪܐ ܘܡܩܘܕܫܐ، ܘܘܠܐ ܝܠܗ ܕܚܡܚ ܠܗ ܡܕܡܝܪܝ ܒܬܪܘܝ ܕܐܢܝ ܠܥܙ̈ܐ ܪܒܐ، ܘܗܠܒܬ ܐܝܬܠܢ ܠܥܙ̈ܐ ܕܘܟܬܢܝ̈ܐ ܐܢܝ ܒܬ ܫܝܦܝ ܡܢ ܙܒܢܐ ܒܬ ܟܠܢ. ܒܣ ܐܢܢܩܝܬܐ ܝܠܗ ܟܠܢ ܕܦܪܡܚ ܠܚܕܕܐ ܕܐܢܝ ܠܥܙ̈ܐ. ܡܚܕܐ ܡܪܐ ܒܣܝܡܐ ܪܒܐ ܘܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܟܠ. ܒܣܝܡܐ. ܒܣܝܡܐ. ܒܣܝܡܐ ܪܒܐ. ܒܣܝܡܐ. ܒܣܝܡܐ.